Ladakh Through Ages ཡུ་ཊུབ་ཆེ་ནལ་གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ། དུས་མ་ཡུན་རིང་ཞིག་ན་ཕར་ལ་ང་ཏང་ཆོས་གྲོགས་མ་མང་པོ་ཡིས། དེ་ནས་ད་ང་ཏང་ཆོས་ཟླ་དང་པོ་ཁེ་ན་འགོ་འཛུགས་ཆ་ཀི་ཟིན་ནོག། དེ་ནས་ང་ཏང་ཧི་མ་ལ་ཡན་རི་ལྗོངས་སི་ནང་བཞུགས་མཁན་ནི་ནང་པ་དད་ཅན་ཚང་མ། དེ་ནས་ཆོ་འཕྲུལ་ཟླ་བ་དང་པོའི་ནང་བསྙེན་གནས་ནང་སྨྱུང་གནས་བཟུང་ཅེས་སི་ང་ཏང་མ་ན་སྲོལ་བཟང་པོ་ཡོད་དེ་ནོག། དེ་ནས་བསྙེན་གནས་སྨྱུང་གནས་སི་ཆོ་ག་ཀུན་ཁེ་ན་དགེ་སློང་མ་དཔལ་མོའི་ཀ་ན་འབྱུང་མཁན་ཡིན་པ་སང་ན། དེ་ནས་ང་ཏང་དགེ་སློང་མ་དཔལ་མོའི་སྐོར་ལ་ཅིག་ཅིག་མོལ་ལང་མ་ན་བི་ཌིའོ་ཅིག་ཅིག་ཅོས་མོལ་ལེ། སྤ་སྤེ་ནང་ཞལ་ལྟ་མ་མང་པོ་སླེབས། སྐྱོད་པ་དང་ད་ང་མ་ཆུང་ངུན་ན་ཕར་ལ་དགེ་སློང་མ་དཔལ་མོ་མ་ཧྲན་ཏེ་དད་པ་ཡོད་མཁན་ཅིག་ཡིན་ཉེ་རང་ལེ། ཅི་ཡ་ཞུ་ན་ང་རང་མ་ན་དགུ་པ་10་པ་འོ་ནས་ཡོད་ཙ་ན། ལན་ཐོག་གཅིག་མེན་གཉིས་མེན། བསྙེན་གནས་སྨྱུང་གནས་གཉིས་ཀ་མ་ན་ཞག་ཞག་པོ་རེ་མ་ན་བདུན་ཞག་རེ་ཞག་10་རེ་ཙོགས་རེ་དེ་ཟུག་རེ། དེ་ནས་ང་བསྙེན་གནས་སྨྱུང་གནས་བཟུང་སྤིན། དེ་ཙ་ན་ཁེ་ན་དེ་ནས་ཡང་གྲྭ་པ་རེ་ཀ་ན་ཡང་ང་ཞི་མེ་མེ་ལེ་ངུན་ཏོང་ནི་ཀ་ན་དགེ་སློང་མ་དཔལ་མོའི་སྐོར་ལ་ཁེ་ན་མ་ཉུང་ང་སྔན་ལ་ཚོར་རེ་ཡོད་པིན། ཡིན་ནའང་གྲུས་ཐུབ་པའི་ཁེ་ན་ཁོང་ངི་རྣམ་ཐར་ཅིག་ཙོགས་ཤིག་མགོ་མཇུག་ཚང་བའི་ཁེ་ན་ང་རྒྱུས་མེད་པིན། སྐྱོད་པ་སང་ན་དེ་ནས་ཆོས་གྲོགས་ཚང་མ་ད་དགེ་སློང་མ་དཔལ་མོའི་སྐོར་ལ་ཉན་ན་མཛད་ཅེས་སི་ཐུགས་འདོད་མངོན་བཅུག་པ་སང་ན། ངའི་བུད་ཀ་ནས་ཞག་མ་བདུན་བརྒྱད་ཅིག་ཚག་ཡིན་ན། ཡུ་ཊུབ་ནང་ད་ང་ཏང་གུ་གུལ་ལི་ཀ་ང་ཏང་ཁེ་ན་གུ་གུལ་ལི་ཅོས་སེ་ཁེ་ན་ཨིན་ཊར་ནེཊ་སར་ཕིང་ཅོས་སེ་ཡ་དོ་བ་སེ་བརྩོན་འགྲུས་ཅོས་སེ་ཁེ་ན། དེ་ནས་དགེ་སློང་མ་དཔལ་མོའི་སྐོར་ལ་ཅིག་རྒྱུས་ཅོས་པ། མ་གྲུས་ཐུབ་པའི་ཐག་ཆོད་པའི་མ་ན་ཨ་ཟུག་ཞིག་མ་ན་མི་འདུག། རྣམ་ཐར་ཅིག་མགོ་མཇུག་ཚང་བའི་བླ་མ་མང་པོ་དེ་ནས་འབྲི་མཁན་མང་པོ་དེ་ནས་མ་སྣ་ཚོགས་འབྲི་ཡ་མཛད་དེ་འདུག། གཅིག་ན་གཅིག་སུ་མཐུན་འདུག་སུ་མཐུན་ན་མི་འདུག། སྐྱོད་པ་སང་ན་ད་ང་ཁེ་ན་མང་མང་ཁྱ་རི་ཁེ་ན་དེ་ནས། སྤྱི་མཐུན་ཅིག་ད་མང་ཁྱ་ག་ཟུག་ཞིག་མོལ་འདུག། དེ་ཧེ་སབ་ཅིག་ག་ཁེ་ན་ང་དགེ་སློང་མ་དཔལ་མོའི་རྣམ་ཐར་ཅིག་མདོར་བསྡུས་ཤིག་ངེད་ཅག་ཚང་མ་ཡི་ག་ཞུན། སྐྱོད་པ་དགེ་སློང་མ་དཔལ་མོ་ཞུ་མཁན་པོ་ཁེ་ན་ང་ཏང་དག་ས་ཁ་ཆེ་ཡུལ་ཞུ་ནང་ཡ་ང་ཏང་ཨུ་དི་ཡ་ན་ཞུ་ནང་ད་དག་ས་ཁེ་ན་ང་ཏང་པ་ཀི་སི་ཐན་ཁོར་པོ་ཡིན་ཀྱག་ཉེ་རང་ལེ། ཨབ་གྷ་ནི་སི་ཐན་པ་ཀི་སི་ཐན་ནི་བོར་ཌར་ངུན་ཨུ་རྒྱན་ལི་ཡང་ཞུ་ཡ་ནོག་ད་ཨུ་དི་ཡ་ན། དེ་ངོ་ཞིག་ཁ་ཆེ་ཡུལ་ལི་ཁ་ཆེ་ཡུལ་ཟེར་ཐུག་འདུག་བ་ལེ། ད་དེ་ཚང་མ་ལ། དེ་ནས་རྒྱལ་པོ་དྷརྨ་པཱ་ལ་ཞུ་མཁན་ཅིག་ནང་ཡུམ་སྒྱུ་མ་ལྷ་མཛེས། ཡང་ཡུམ་སྒྱུ་མ་ལྷ་མཛེས་པོ་ཁེ་ན་ང་ཏང་སངས་རྒྱས་སི་ཡུམ་ནང་མཚན་པོ་གཅིག་གཅིག་འདུག། ཁོང་གཉིས་ཀ་ཁེ་ན་སྲས་ཤིག་བལྟམས་འདུག་ལེ། ཨིནྡྲ་བོ་དྷི། ད་ཨི་སྲས་ཨིནྡྲ་བོ་དྷི་ཞུ་མཁན་པོ་ཁེ་ན་མ་ན་ཨིནྡྲ་བོ་དྷི་སྣ་ཚོགས་ཤིག་འདུག། ཨིནྡྲ་བོ་དྷི་ཁེ་ན་གསུམ་བཞི་ཡོད་ཐིག་འདུག་ཉེ་རང་ལེ། ཨིནྡྲ་བོ་དྷི་གཅིག་གཅིག་ང་ཏང་པདྨ་བཀའ་ཐང་ན་ཞུ་ན་རྒྱལ་པོ་ཨིནྡྲ་བོ་དྷི། གང་ཁེ་ན་ཚོང་ཟོག་ཚང་མ་སྦྱིན་པ་བཏང་སེ་དཀོར་མཛོད་སྟོང་མཁན་ཅིག་དེ་ཟུག་ཡོད་ན་སུ་ཅིག་གཅིག་གཅིག་ཡོད་དེ་ནོག། དེ་ནས་ཡང་ཨིནྡྲ་བོ་དྷི་ཟེར་མཁན་ནི་ཁེ་ན་ང་ཏང་གྲུབ་ཐོབ་80འི་ནང་གྲུབ་ཐོབ་རེ་ཡང་བཞུགས་ཐིག་འདུག། ཞུ་བ་ཨི་ཨིནྡྲ་བོ་དྷི་ཞུ་མཁན་པོ་ཁེ་ན་རྒྱལ་པོ་དྷརྨ་པཱ་ལའི་སྲས་བལྟམས། སྲས་བལྟམས་སེ་སྟིང་ན་དེ་ནས་སྲས་མོ་གཅིག་གཅིག་བལྟམས་འདུག་ག་ལེ། སྐྱོད་པ་སྲས་མོ་ཁེ་ན་མ་ཡིད་དུ་འོང་བ་མ་བདེ་མོ་ནང་དེ་ནས་མ་ན་ཁ་ཤང་མིག་ཤང་ནང་དེ་ནས་བློ་བཟང་པོ་ནང་བློ་ཤེས་རབ་ཅན་ནང་མ་སྙིང་སྡུག་ནང་མ་བུ་མོ་ཆུང་ལ་མ་བདེ་རྒྱལ་ལེགས་ནང་བདེ་མོ་ཡོད་པ་སང་ན་ཁོང་གི་མིང་ཡང་ཁེ་ན་ལགཤྨི་བཏགས་མཛད་འདུག་ཉེ་རང་ལེ། ཁོང་མཚན་ལ་ལགཤྨི་བཏགས་མཛད་འདུག། སྐྱོད་པ་སང་ན་ཁོང་དགུང་ལོ་8་9་བ་ཕེབས་ཟིན་ཕེབས་ཟིན་ད་སྔན་མའི་དུས་ལ་ཁེ་ན་མ་ན་མགྱོགས་པ་མནའ་མ་ཅོ་ཅེས་སི་ཨ་ཟུག་ཡོད་ཐིག་འདུག་བ་ལེ། དེ་སྐོར་ལ་ལོ་8་9་རེ་ཕེབས་ཟིན་ཕེབས་ཟིན་ནི་དེ་ནི་མ་ས་ཕྱོགས་མང་པོ་ན་རྒྱལ་པོ་མང་པོས་ཁེ་ན་ཁོང་ང་ཁེ་ན་དེ་ནས་སྲས་ཀུན་ལ་བག་མ་སལ་ཟེར་རེ་བག་མ་ཁྲིད་མཁན་ཡོང་འདུག། དེ་ན་གེ་སར་རྒྱལ་པོ་ནང་ད་རྒྱ་གར་རྒྱལ་པོ་ནང་ད་ཞང་ཞུང་རྒྱལ་པོ་ནང་ད་ཏ་ཟིག་རྒྱལ་པོ་ནང་། དེ་ནས་མ་ན་ནོར་ལོངས་སྤྱོད་གླང་པོ་ཆེ་ནོར་བུའི་རིགས་འདི་ཟུག་མང་པོ་ཁེ་ན་ང་ཏང་ད་ཁོང་ང་ཁེ་ན་ཕྱག་འབུལ་ཁུར་རེ། དེ་ནས་དེ་ན་དམིགས་བསལ་ལས་ཁེ་ན་རྒྱལ་པོ་ཆེན་མོ་ཤུགས་ཅན་སྟོབས་ཅན་བཞི་ཁེ་ན་དེ་ནས་ཁོང་སླེབས་འདུག། ཁོང་སྲས་མོ་དེ་ནས་ལགཤྨི། ཁོང་ང་ཁེ་ན་སྐུ་བག་ག་ཞུ་བ་ལ། སྐྱོད་པ་སང་ན་ད་རྒྱལ་པོ་ཁེ་ན་དེ་ནས་སུ་བ་བཏང་ང་རྒྱལ་སུ་བ་བཏང་ང་རྒྱལ། འདི་ཚང་མའི་ནང་ཁོང་བཞི་སླེབས། བཞི་ན་གཅིག་ཅི་ཡ་བཏང་ན་གསུམ་པོ་འཁྲུག་ཤ་ནོག། གསུམ་པོ་འཁྲུགས་ན་ཁེ་ན་ང་ཏང་ཁེ་ན་ང་ཏི་རྒྱལ་སྲིད་ལ་ཁེ་ན་འདི་རྒྱལ་པོ་ངོ་ནི་ཁེ་ན་ ངོ་ལོག་ཅོ་ཅན་ན་གནོད་སྐྱལ་ཅ་སང་ནོག། གཅིག་ན་གཅིག་སེམས་ཕམ་ཆ་ཅ་ནོག། ཅི་ཅོ་བར་རྒྱལ་ཟེར་བློན་པོ་ཚང་མ་ན་མཉམ་པོ་བཀའ་གྲོས་མཛད་པ། དེ་ནས་བློན་པོ་ཚང་མ་སང་ད་ཁོ་རང་ལགཤྨི་ཁོ་རང་སུ་ཐུགས་ཐད་ན། དེ་ནས་ཁོང་རང་ཐུགས་ཐད་མཁན་ཅིག་ཡ་ཁེ་ན་རྒྱལ་པོ་རང་སལ་སྲས་མོ་ཡུས་པ་སང་ན། དེ་ནས་ལགཤྨི་ཡ་ཁེ་ན་བོ་དེ་ཁྱོངས་སེ་ཡབ་དྷརྨ་པཱ་ལ་དྲིས་པ། ད་མ་ཆུང་ངུན་ན་ཕར་ལ་པད་ཁོང་ཆོས་ལ་མ་ཧྲན་ཏེ་མ་ན་དོ་སྣང་མཛད་མཁན་ནང་ཆོས་ཐུགས་ལ་དགོངས་མཁན་ནང་དེ་ནས་མ་བྱམས་དང་སྙིང་རྗེ་ནང་དེ་ཟུག་ཡོད་མཁན་ནི་རང་བཞིན་ཅིག་ཡོད་པ་སང་ན། དེ་ནས་ཡབ་བ་ཞུ་རུག་ངེ་ད་མ་ན་ཡབ་ཆེན་མཁྱེན། ཚེ་སྔན་མ་ཚོགས་བསོད་ནམས་བསགས་སེ་འབྲས་བུ་ཡི་ག་ཁེ་ན་ང་ཁེ་ན་མི་ལུས་དལ་འབྱོར་དལ་བ་བརྒྱད་དང་འབྱོར་བ་བཅུ་ཚང་བའི་མི་ལུས་རིན་པོ་ཆེ་ཐོབ་སེ་ནོག། དེ་མ་ཚད་པའི་ཁེ་ན་ང་ཁེ་ན་རྒྱལ་པོའི་སྲས་མོ་བལྟམས་སེ་ནོག། ད་འདི་ལ་ནི་རི་མི་ཚེ་ཐོབ་ཀ་མོ་ཁེ་ན་ད་དམ་པའི་ལྷ་ཆོས་ཤིག་ཡང་མ་ཆོ་བ། ཡང་ཁྱིམ་གྱི་སོང་སེ་དེ་ཟུག་པས་ནི་འདུག་ན། དེ་ནས་མི་ཚེ་འཕྲོ་བརླག་ཆ་ཅ་ནོག། ང་ནི་མ་ན་སུའང་བག་མ་ཆ་ཅ་སི་མ་ན་འདོད་པ་མི་འདུག། དེ་པས་ཐུགས་དགོངས་པ་མ་སོང་། ང་ཆོས་ལ་ཕུད་སལ། ང་མ་ན་རབ་ཏུ་འབྱུང་ཆ་ར། ང་ཆོས་ཆོ་ཆ་ར་གསུངས་པ། དེ་ནས་ཡབ་ཆེན་ནི་ད་དེའོ་ཡོང་བ་མ་ནོག། ཁྱེད་རང་ཚང་མ་ཆོས་ཆོ་ཉན་ན་མ་ནོག། ད་དེ་ཟ་ན་ཁེ་ན་དེ་དུས་སྤི་ཀ་མ་མང་པོ་ཁེ་ན། དེ་ནས་བུ་མོ་ཚང་མ་ཁེ་ན་རབ་ཏུ་འབྱུང་ཆ་ནང་དེ་ཟུག་གི་ཨ་ཟུག་ཞིག་མ་མེད་ད་ཡིན་ཐིག་འདུག་བ་ལེ། དག་སང་ཡིན་ནོག་པ། ད་ང་ཏང་དགེ་སློང་ཕ་ནང་དགེ་སློང་མ་གཉིས་ཁེ་ན་གཟིགས་ན་དགེ་སློང་མ་ཁེ་ན་མ་དཀོན་མོ་ནོག་དག་སང་། དེ་ནས་དེ་ཙོགས་ལ་དེ་ཟ་ན་ད་མ་ན་དཀོན་མེ་ན་དཀོན་མེ་ཡོད་ཐིག་འདུག་བ། དེ་ཙོགས་ལ་ཁེ་ན་བུ་མོ་ཆོས་ལ་ཕུད་བཏང་ཆ་ནང་རབ་ཏུ་འབྱུང་བཅུག་ཆ་སི་ཚིར་ཁ་མ་དཀོན་མེ་མེན་ཡོད་ཐིག་མི་འདུག་བ་ལེ། ཡོད་པ་ཡབ་བིས་ཁེ་ན་ཨུ་ཚུགས་བཞུར། ཁྱེད་རང་ཁེ་ན་དེ་ཟེར་ཉན་ཆ་མེན། ད་འཇིག་རྟེན་མིའི་ལུགས་ནང་བཞིན་ཅིག་ཅིག་ཡ་ཁེ་ན་བག་མ་ཆ་ན་རྒྱལ་ཆ་ཟེར་ནོག། དེ་གཞི་ན་སྡོམ་ཁེ་ན་ཅིག་ཅིག་ཟེར་པ། ནས་ཐག་ཆོད་དེ་ཁོང་ཁེ་ན་ང་མ་ན་ཐུགས་རྗེ་སྐྱབས་འཇུག་མཛད་ན་ཕ་ཨ་བ་ལེ་ར། ང་ཁེ་ན་ཆོས་ཆོ་ཅ་སི་དབང་སལ། ང་མ་ན་མི་ཆ་མ་ན་སུའང་ཞུས་པ། དེ་ནས་ཡབ་རྒྱལ་པོ་ཁེ་ན་དེ་ནས་ཁྲིག་ར་ཁེ་ན་གལ་ཏེ་དེ་ཟུག་ག་སེམས་པ་ཁྱེར་རི་ཏན་ཏན་ཡིན་ན་ཆོས་ལ་ཆ་ཆ་ན་ང་ཁེ་ན་ཆོས་ལ་བར་ཆད་མི་བཏང་མོ་ལེ། དེ་ནས་བཀའ་གསུང་བ་མཛད་འདུག། དེ་རྒྱལ་པོ་ཚང་ཁ་ལ་ཉེ་རང་ལེ། ད་ཁོ་ནི་ཀྱང་བག་མེ་ཆ་ཆ་སི་ཨ་ཟུག་མི་འདུག། དག་ས་སྐབས་ཐོག་ཅིག་ང་ཐག་བཅད་ལ་ཉན་ཆ་མི་འདུག་མོ་ལེ། སྐྱོད་པ་དེ་སྟིང་ན་ད་ཡབ་ཆེན་རྒྱལ་པོ་དེ་ནས་ཐུགས་སང་ཉེར་འདུག། ཕྱོགས་ཤིག་ཅིག་ན་ད་ཁྲིག་ར་ཁེ་ན་གལ་ཏེ་ཨ་སི་ལ་བདེན་པའི་ཆོས་ཆོ་ཆ་སི་ཐུགས་བསམ་ཡོད་ན། དེ་ནས་ཁྱེད་རང་ནམ་ཆོས་ལ་ཆ་ན་ང་ཁྱེད་རང་རོགས་བྱོན་རམ་ད་བྱོན་ཨ་བེ་ཆོ་མ་རྒྱལ་ལ་ར་མོལ་འདུག། ཡིན་ནང་ད་ང་ཏང་རབ་ཏུ་འབྱུང་ཆ་ནང་དེ་ནས་དམ་པའི་ལྷ་ཆོས་ལ་ཁྱེད་ནང་ཕ་མ་ནང་མཁར་ནང་དེ་ཚང་མ་སྤངས་སེ་ཆ་སང་སྔན་ལ་ཡབ་ཡུམ་ཀུན་ཚང་མ་ཁྱེད་ནང་ཐུགས་ངེས་ཤུགས་ཆ་ཐུགས་སིམ་པོ་ནང་མཉམ་པོ་སྐྱོད་ཆ། དེ་ནས་ཁོང་ང་ཁོང་ཁྲོ་མེད་མཁན་ཅིག་སྐྱོད་ཆ་པོ་མ་ཁག་ཅན་ཡིན་ནོག། ང་ལྟ་ཟེར་ཁྱེད་རང་ཆ་ནང་འགྲིག་ཟེར་རེ། ཡིན་ནང་ཡུམ་ཆེན་ཨ་མའི་ཁྱེད་ནང་ག་ན་ཁྱེད་ན་ཁྱེད་རང་ཁྱེད་ན་དགོངས་པ་ཞུས། ཨ་མ་ལེ་ཐུགས་ཐད་ན་དེ་ནས་ཐུགས་སེམས་སངས་སེ་ཁྱེད་རང་ཆ་ནང་འགྲིག་ཟེར་ན་དེ་ནས་བདེ་མོ། དེ་མིན་ན་ཡུམ་མ་ཁྱེད་ན་ངེད་རང་སྐྱོད་དེ་ཁྱེད་ན་ཚེར་ཁ་དང་ཁོང་ཁྲོ་དེ་ཟུག་ཡོང་ན་དེ་བའང་ཡང་ཁྱེད་ན་མ་ན་ཡང་རྟེན་འབྲེལ་མི་འགྲིག་ཅར་ན་དེ་ནས་མ་རྒྱལ་ལེགས་མེད་ལོག་མོལ་འདུག་ཡ་བིས། སྐྱོད་པ་དེ་ནས་ཁོང་ཡུམ་ཆེན་ཨ་མའི་ལོགས་ལ་སྐྱོད་དེ་དེ་ནས་ཁྱེད་མ་ན་ཨ་མ་ཞུ་རུག། ང་ཁྱེད་ན་ང་དམ་པའི་ལྷ་ཆོས་ཆོ་ཆ་ལ་ཁྱེད་ན་ང་མ་ན་ཁྱིམ་ནང་མཁར་ནང་འདི་ཚང་མ་ཕངས་སེ་ཆད། ཨ་མ་ལེ་རང་ང་དགོངས་པ་སལ་ཞུས་པ། དེ་ནས་ཨ་མའང་ད་གོ་མ་ད་མ་ན་ད་ཅི་ཕྱིར་ང་བུ་མོ་ཅིག་ཅིག་མེད་ནས་ཡོད་མེད་ད་ནོ། ང་ཏང་ཁྱེད་ནང་རྒྱལ་རྒྱུད་པོ་ཁྱེད་ནང་ང་ཏང་སྤེལ་དགོས་ས་ནོ། དེ་ནས་ང་ཏང་ཁྱེད་ནང་རྒྱལ་པོ་ཡིན་ནོ། ང་ཏང་རྒྱལ་པོ་ཁྱེད་ནང་ཡམ་དོན་ན་ཡོད་མཁན་ཕྱོགས་ན་ཡོད་མཁན་མཐའ་འཁོར་ན་ཡོད་མཁན་ནི་ཡང་རྒྱལ་ཁབ་ཚང་མ་ན་མཉམ་པོ་འབྲེལ་བཟང་པོ་ཆུ་ཆ་འདི་ཟུག་ཡོད་དེ་མེད་ནི། དེ་ནས་ང་ཏང་ཅི་ཚང་མ་གནོད་ད་ནོ། ད་བུ་མོ་རང་ཅིག་ཅིག་མེད་ནི་ཡོད་དེ་མེད་ནོ། ད་ཅི་ཁྱེད་རང་རབ་ཏུ་བྱུང་བ། འཇིག་རྟེན་ནི་མི་དགོས་ཁོ་རང་རྒྱ་ཅིག་ཅིག་ཡ་བག་མ་ཆ་ན་རྒྱལ་མོ་ལེ་ཨ་མ་མོལ་པ་སང་ན་ཡང་ཨ་མའང་འདྲ་ན་མོ་འདུག། མ་མང་པོ་ཁོང་ཁྱེད་ན་ཆོས་གསུང་བ་མཛད་འདུག། ཅི་ཡ་ཟེར་ན་ཁོང་རང་བཞིན་ནི་ཁྱེད་ན་བག་ཆགས་ཟེར་ན་དེ་ནི་ཆོས་མ་རྒྱལ་ལ་ཆོས་སེ་ཆུད་མཁན་ཅིག་ནང་ཡོད་མཁན་ནི་ཐིག་འདུག། ཡང་ན་སྐྱོད་པ་ཅི་ན་མེད་ནང་མ་ལ་ཞག་ས་མ་མང་པོ་བཏང་སེ་སྟིང་ན་དེ་ནི་ཨ་མའང་ཐུགས་ཐད་འདུག། ད་ཁྲིག་ར་བུ་མོ་ར་དེ་ཙམ་ཆོས་ཆོ་ཆ་སེ་འདོད་པ་ཡོད་ན་ང་ཁྱེད་རི་ཆོས་ལ་བར་ཆད་མི་བཏང་། དེ་ནས་བུ་མོ་རང་ཆ་ཆ་ཆོས་ཁྲིག་ར་ངའི་ཕྱོགས་ན་ཅང་ཁྱེད་ན་ཟག་ཆ་མི་ཡོང་། དེ་ནས་ནམ་ཆ་ནང་ང་སང་ཁྱེད་ན་ཁྱེད་རང་རོགས་བྱོན་ཧེ་མོལ་འདུག། དེ་ནས་ད་ཁྱེད་རང་ཁྱེད་རི་མིང་པོ་ཅིག་ཅིག་ཡིན་ནོག། ཨིནྡྲ་བོ་དྷི། ད་ཨིནྡྲ་བོ་དྷི་གང་ཅིག་ཁྱེད་རང་ཨ་ཅོའང་དྲིས། ཅི་པ་ད་ཁོ་ཤི་ཟེར་རུག། ཅི་ཟེར་ན་ཡོང་ཆ་ཆ་ནས་ཁྱེད་ན་ང་ཏང་ཨ་གི་རི་ཨ་བ་ལེ་དྷརྨ་པཱ་ལ་ཁྱེད་ན་ད་སྐུ་ཚེ་མ་ན་མཇུག་མཇུག་ག་སླེབས་སེ་ནོག། དགུང་ལོ་མང་པོ་ཞིག་ཡིན་ནོག། ད་རྒྱལ་སྲིད་པོ་ཁེ་ན་ཨིནྡྲ་བོ་དྷི་བཟུང་ཆ་ལ་མ་ན་ཉེ་མོ་ནོག། དེ་ཕི་ཡ་ཁེ་ན་ཁྱི་རི་དི་བག་མ་ཆ་ཆ་མི་ཆ་ཆ་ནང་དེ་ཚང་མའི་ནང་སྲིད་ནང་དེ་ཚང་མའི་ནང་ཁེ་ན་མ་ཁྱད་མང་པོ་སླེབས་ཆ་ནོག། དེ་ཕི་ཡ་ཨིནྡྲ་བོ་དྷི་ཨ་ཅོའི་ཀ་ནང་ཁེ་ན་དགོངས་པ་ཞུ་བ་སོང་ཁེ་ན་ཨ་ཅོའང་འགྲིག་བཅུག། མོ་ལེ་ཨ་ཅོའི་ཀ་ལམ་བཅུག་པ། དེ་ནས་ལག་གཉིས་ཐལ་མོ་སྦྱར་རེ་ཨིནྡྲ་བོ་དྷི་ཨ་ཅོའི་ཀ་སྐྱོད་འདུག། ཨ་ཅོ་ལ་ཁེ་ན་དེ་ནས་རང་ཐུགས་བསམ་ངོ་བཟོ་ངོ་བཅུག་པ་ཙ་ཏུ་ང་ཨ་བ་ལེ་བོད་ང་ཁེ་ན་ཁྱེད་རང་སུ་བ་ཆེན་འདི་ཞི་ན་ཟེར་རེ་ཀ་ས་ལེ་ན་ང་ཁེ་ན་དགོངས་པ་ཞུས་པིན། ཨ་བ་ལེ་ཕྱོགས་ན་ང་ཁེ་ན་ཆོ་ཆོ་ཆ་ཟེར་དགོངས་པ་ཐོབ་སེན། ཨ་མ་ལེ་ཕྱོགས་ན་དགོངས་པ་ཐོབ་ཚར་རེན། ད་ཨ་ཅོ་རང་ཇུ་ཇུ་ང་ཁེ་ན་འོ་ད་ང་ཆོས་ལ་ཆེན་ས་མེད་ན། དེ་ནས་ཨ་ཅོ་རང་སང་ཐུགས་དགོངས་པ་མ་སོང་ང་དགོངས་པ་སལ་ཆོ་ཆོ་ཆ་སི་ང་འདོད་པ་ནང་བཞིན་ཞུས་པ་སང་ན་པད་ཨིནྡྲ་བོ་དྷི་མ་ཧྲན་ཏེ་ཐུགས་ཁྲོ་སྐྱོད་འདུག་ཉེ་རང་ལེ། མ་ན་ར་ཡི་ཁོ་རང་ཕིང་འདུག་མ་ན་ཨ་ཅོ་ལེ། དོན་དག་མེད་ཀ་ནས་སྤེ་ར་མ་བཏང་ཁྱེད་རང་། གར་ཆེད་ཆོས་ཞུ་བ་ལ་ཁྱེད་རང་སུ་ཆ་རུག་ཆོས་ཞུ་བ་ལ་ང་ཏང་ཁ་རི་ཁེ་ན་སྲས་མོ་རྒྱལ་པོའི་སྲས་མོ་ཁེ་ན་ཆོས་ཞུ་བ་གར་སོང་ཟེར་འདུག། དོན་དག་མེད་ཀ་ནས་སྤེ་ར་མ་བཏང་། འདི་ན་རྒྱལ་པོ་བཞི་ཀེ་ན་གཅིག་གཅིག་ཁེ་ན་སྡོམ། དོ་སང་དོ་ལ་ཁེ་ན་བག་མ་སོང་། གལ་ཏེ་དེ་ཀར་མ་ཆ་ན་དེ་ནས་ཁེ་ན་འདི་རྒྱལ་པོ་ཚང་མ་ཁེ་ན་ང་ཏང་སྟོང་སྐྱལ་ཆ་ནོག། སུའང་མ་ཆ་ན། མ་ན་རྒྱལ་པོ་གཅིག་གཅིག་སྡོམ། ང་ཏང་དེ་ཚང་མ་ཁེ་ན་ཡོང་ཆ་ཟེར་ནས་དུས་སི་ན་རྒྱལ་ཁབ་སྐྱོང་ཆ་ནང་། དེ་ནས་ང་ཏང་དེ་ཚང་མའི་འབྲེལ་དེ་ཚང་མ་བགོ་བཤའ་ཁག་ཅན་ཡིན་ནོག། མོ་ལེ་མ་ན་ཐུགས་ཁྲོ་སྐྱོད་འདུག། ཨ་ཅོ་ལ་ཨིནྡྲ་བོ་དྷི་ཡ། དེ་ཁོང་གི་གསུང་བ་མཛད་འདུག། ང་ནི་ད་ཨ་ཅོ་ན་དགོངས་པ་སལ་ན་སལ་མ་སལ་ན་མ་སལ་ངས་སྐད་ཆ་ནང་ཆོས་ཅི་ཆོས་ནང་ཆོས། ང་ཆོས་ཆོས་ཆ་ལ་ཐག་ཆ་ནས། དེ་ཕི་ཡ་ང་དགོངས་པ་སལ། རང་བཞིན་ཡང་དེ་ནས་ཁོང་འདི་ན་རྒྱལ་པོ་ཆེན་མོ་བཞི་ཁེ་ནང་དེ་ནས་སྤ་སྤེ་ཁུ་རེ་ཁེ་ནང་ང་གཏོང་ཟེར་རེ་གཙོ་ད་ཡོང་ཟེར་ནོག། དེ་བཞི་ན་ཁེ་ན་གཅིག་གཅིག་ཡ་ཉེ་རང་ང་སལ་ན་གསུམ་པོ་ཁེ་ན་ཉེ་རི་མགོ་ལོག་ག་ཉེ་རང་ཁེ་ན་དགྲ་བོ་གྱུར་ཆ་ཟེར་ནོག། ཐུགས་སུན་ཤལ་མེ་ནོག་གསུམ་པོ། ང་ཆ་གསུམ་མ་མ་བཏང་བཞི་པ་ར་བཏང་ཟེར་པ། དེ་ཉེ་རི་སྲིད་ཇུས་ནང་དེ་ཚང་མའི་ནང་ཅང་ཁྱད་སླེབས་ཆ་མེ་ནོག། ང་སུའང་མ་ཆ་ན་སུའང་བློ་ཕམ་མེད་མཁན་སོང་། ཟེར་པ་སང་ན་དེ་འོ་ལ་དེ་ནས་རྒྱལ་པོ་འོ་དེ་རྒྱལ་སྲས་ཨིནྡྲ་བོ་དྷི་ཡང་ཁེ་ན་ཡང་ཐུགས་བསམ་ས་ལེ། དེ་ནས་ཁོང་ཡང་འགྲིག་སེ་དེ་ནས་མར་བདེ་མོ་གྱུར་སེ་དེ་ནས་ཁྲིག་རག་ད། ཁྱེད་རང་དེ་ནས་ཆ་ཆ་ཤོ་ཁྱེད་རང་གར་ཆ་ན་ཁྱེད་རང་རང་ཐག་པ་ཆོད། ད་འདི་ཀ་ན་ཁྱེད་རང་ཀ་བླ་མའི་གར་བསྟེན་ན་ཆ་ན། དེ་བླ་མ་ཁེ་ན་ཁྱེད་རང་དྷརྨ་པཱ་ལའི་བུ་མོ་ནོག་ཨིནྡྲ་བོ་དྷིའི་སྲིང་མོ་ནོག་ཟེར་ན། མཁར་ན་ཕ་མ་ནང་རྒྱལ་པོ་ནང་རྒྱལ་མོ་ནང་སྲས་ནང་དེ་ཚང་མ་ལ་མ་བསྟུན་ན་ཡོང་སེ་ད་མེད་ན་ཧེ་བསམ་སེ་ཁྱེད་རང་ཆོས་མ་ན་བཏང་མ་ནོག། དེ་ཕི་ང་ཁྱེད་རང་ཁེ་ན་སར་ཊི་ཕི་ཀེཊ་ལག་ཁྱེར་ཐལ། ཁོ་ཁེ་ན་ང་ཞི་ཕྱོགས་ན་ཁེ་ན་ཆོས་ལ་ཕུད་དེན་ཟེར་རེ། དེ་ཤུ་གུ་ང་ཁྱེད་རང་བསྟན་དེ་ཁུ་རེ་གར་ཆ་ན་ཁྱེད་རང་གྲོགས་ནང་རམ་དང་ཡོང་ཆ་ནོག། དེ་ནི་ཁྱེད་རང་མ་ན་བླ་མ་ཁེ་ན་ནག་དེ་ཟུག་བར་དོ་མ་མཐོང་བ་ཁེ་ན་རྒྱལ་ལ་ཆ་ཆ་ནོག་མོ་ལེ། དེ་ནི་མིང་པོ་སང་ཁེ་ན་དེ་ནི་ཐུགས་ཐད་དེ་ཁོང་ཆོས་ལ་ཕུད་ཆ་ཆོས་པ། དེ་ནི་ཨ་བའི་ཕྱོགས་ན་སེ་ཤེ་འདྲེ་གང་། དྷརྨ་པཱ་ལའི་ཕྱོགས་ན་ཨ་མ་ཡུམ་ཡུ་མ་ལྷ་མཛེས་སི་ཕྱོགས་ན་ཧུ་འདྲེ་གང་། དེ་ནས་འོ་དེ་ཨ་ཟུག་ཨིནྡྲ་པཱ་ཨིནྡྲ་ཁོང་མིང་པོ་ཕྱོགས་ན། དེ་ནས་ཡང་ཁོང་སང་ཅི་གཏོང་མ་མང་པོ་ས་ལེ་ཨེ་ནས་འོ་དེ་སར་ཊི་ཕི་ཀེཊ་ཅིག་ཙོགས་ཤིག་ལག་ཁྱེར་ཅིག་ཙོགས་ཤིག་སལ་འདུག། ཁོ་ཁེ་ན་རྒྱལ་པོ་ཨིནྡྲ་པཱ་ལ་ཡུམ་སྒྱུ་མ་ལྷ་མཛེས་སི་ཁེ་ན་སྲས་མོ་ཡིན། རྒྱལ་སྲས་ཨིནྡྲ་བོ་དྷི་ཁེ་ན་སྲིང་མོ་ཡིན། ང་ཆ་ཚང་མ་ཐག་ཆོད་དེ་སེམས་དགའ་སེ་ངའི་སྲིང་མོ་ཁེ་ན་ང་ཆོས་ལ་ཕུད་དེན་ཟེར་རེ་ལག་ཁྱེར་ཅིག་བཀལ་ལེ་སང་ཉེ་རང་ལེ། དང་པ་དེའོ་ཁོ་རི་ནང་དེ་ནས་ད་ཁོང་ནང་མཉམ་པོ་མ་ཆུང་ངུ་ན་ཕར་ལ་ཁོང་མཉམ་པོ་མ་ན་ཡང་སྤར་ཙེ་ནི་ད་ཁོང་ཞབས་ཕྱི་ཞུ་ནང་ཁྲོ་པ་ཞུ་ནང་གདན་ཁ་ནས་ཡོག་མེད་ཡོང་འདུག་ཉེ་རང་ལེ་བསམ་འཕེལ་མ་ཟེར་མཁན་ཅིག། དེ་ནས་ཁོང་གཉིས་ཀ་བིང་སེ་སྐྱོད་འདུག་ད་མཁར་ན། དེ་ནས་ཁོང་ག་རུ་སྐྱོད་འདུག་ཟེར་ན། ནགས་ཚལ་དྲ་བ་ཅན་གྱི་དགོན་པ་ཟེར་ཁ་ཟེར་ས་སྐྱོད་འདུག་ཡང་ན་ད་དེའོ་ནགས་ཚལ་དྲ་བ་ཅན་གྱི་དགོན་པ་ཁེ་ན་རྒྱ་ནག་ཁོར་གྱི་ནགས་ཚལ་ཅིག་ཡོད་ཐིག་འདུག། དེ་ན་དགོན་པ་ཡོད་ཐིག་འདུག། དེ་ན་བླ་མ་ཇོ་བོ་དཔལ་ཟེར་མཁན་པོ་བཞུགས་འདུག་ཡང་ན་ལེ། བླ་མ་ཇོ་བོ་དཔལ་ཟེར་མཁན་པོ་ཡང་དེ་ཙ་ནི་བླ་མ་མ་མཁས་པ་མ་ང་ཅན་གྱི་བཞུགས་སེན་ཐིག་འདུག། དེ་ནས་དང་པོ་ཁོང་ཁེ་ན་འོ་དེ་བླ་མའི་ཁ་ན་ཆེན་ཆོས་བཟུང་བ་སྐྱོད་འདུག། བླ་མ་ཇོ་བོ་དཔལ་ལི་ཀ་ཁེ་ན་ལོ་མ་ན་མ་མང་པོ་བཞུགས་འདུག། དགུང་ལོ་15་སླེབས་འདུག། བླ་མ་ཇོ་བོ་དཔལ་ནང་ཡང་ཀ་ཆོས་བཟུང་མི་ནི་དབང་ལུང་ཁྲིད་ད་དུ་མ་མང་པོ་བཟུང་མ་ཟ་དེ། དེ་ནས་བཀའ་དང་བསྟན་བཅོས་ཚང་མ་ཁེ་ན་ཐུགས་ལ་ཆུད་དེ། དེ་ནས་ཐོས་བསམ་སྒོམ་གསུམ་མཛད་དེ། དེ་ནས་ཁོང་ཁེ་ན་མ་རྒྱལ་ལ་སྐྱོད་འདུག་མ་ན། མ་རྒྱལ་ལ་སྐྱོད་པ་ད་དགུང་ལོ་15་སླེབས་མིན་སླེབས་མིན་ཡ། དེ་ནས་ཙ་པིག་ མི་མ་མང་པོ་ཨི་བླ་མ་ཇོ་བོ་དཔལ་པོ་ཁེ་ནང་འོ་དེ་ནགས་ཚལ་ཟླ་བ་ཅན་ནི་ན་དགོན་པེག་བཞུགས་འདུག་པ། མོ་ན་སི་ཊི་རི་ཙོགས་ཤིག་ཡོད་ཐིག་འདུག་པ། ད་ང་ཏང་དགོན་པེག་དེ་ཁེ་ནང་ཁང་པེག་ཙོགས་ཤིག་བཞུགས་སེ་ཐིག་འདུག་ཨ་ལེ། དེ་ནི་ཁོང་འདི་དགེ་སློང་མ་དཔལ་མོ་ལགཤྨི་བཞུགས་འདུག་པ། ད་དེ་ཚག་པ་ལགཤྨི། ལགཤྨི་ཁེ་ནང་དགུང་ལོ་15་ཕེབས་ས་ཅིག་དེ་ནས་ཚུ་ཚད་ཡམ་དོན་ན་ཁེ་ནང་ང་ཏང་ད་ཁོ་ཁ་ད་ལེ་ཡོད་ཁན་ཁ་སྡིག་ཅན་ནི་མི་སེམས་པ་བཙོག་པོ་ཡོད་ཁན་ནི་མི་མི་གྲངས་དགུ་གྲངས་དྲ་ན་ནོག་པ། དེ་ནས་ད་མ་ན་འདི་ལགཤྨི་ཁེ་ནང་ཇོ་བོ་དཔལ་ལ་མ་ཧྲན་ཏེ་མཇལ་རེ་འདུག་དེ་ནས་ད་ལོ་དེ་བརྩེགས་ན་ཕར་དོ་བ་སེ་བོས་མ་ན་དུ་ཅི་ནས་མ་ན་བོ་མེ་ཁ་མ་ན་ནིག་མ་ན་ཟེར་ཁན་ནང་ད་བླ་མ་ནང་སློབ་མ་གཉིས་ཀ་ཧྲེ་ཆ་སི་ཁེ་ནང་དེ་ཙ་ན་སྤེ་ར་མང་པོ་རྒྱུག་ཁན་ནི་ཐིག་འདུག་ཨ་ལེ། དེ་གཞུང་ཨ་ལེ། དགོས་པ་དེ་ནི་བླ་མ་ཇོ་བོ་དཔལ་ཁེ་ནང་གསུང་བ་མཛད་འདུག་ད་ཁྱེད་རང་མ་ན་ང་ནང་མཉམ་པོ་ངའི་ཀ་ནས་ཡོད་ཁན་ནི་ང་ཙམ་ཅིག་ཤེས་ཁན་ནི་ཆོས་ཚང་མ་ཁྱེད་རང་དང་། ང་བྱིན་རླབས་མན་ངག་ཅི་ང་ནི་བླ་མའི་ཀ་ཐོབ་ཁན་ནང་ཅི་ཚང་མ་ཁྱེད་རང་དང་། དབང་ལུང་ཁྲིད་ང་ཤེས་ཁན་ཚང་མ་ཁྱེད་རང་དང་། ད་ངའི་ཀ་ཁྱེད་རང་དང་གི་ཅང་མང་པོ་ལུས་སེ་ཡོད་དང་མེད། ད་ང་རྒད་པོའང་སོང་། ཁྱེད་རང་ལོ་15་སླེབས། ན་ཆུང་ཙོགས་རྒྱུ་ཡིན་ནོག་དེ་ཕི་ད་མ་མང་པོ་ང་ཏང་མང་དུ་དཀྲོགས་ན་སངས་རྒྱས་སྐྱོན་ཡང་མཐོང་ཟེར་རེ། མ་མང་པོ་ཨ་ཟུག་ཡོད་ཁན་དོའང་རྒྱལ་ལ་མེད་ནོག་དེ་ཕི་ད་ཁྱེད་རང་ཁེ་ནང་མ་ན་ངའང་རྒས། ད་ང་འདི་ནགས་ཚལ་ཟླ་བ་ཅན་གྱི་དགོན་པའི་ཁེ་ནང་ད་མཁན་པོ་ཅོ་ང་སྐྱོག་ཤད་མི་འདུག་ང་ཟུར་ལ་བིང་ངེ་ད་ང་རང་ཆོས་ཅོ་ཆ་ལ། ཁྱེད་རང་ཁེ་ནང་ཨི་ནགས་ཚལ་ཟླ་བ་ཅན་ནི་ཁེ་ནང་མཁན་པོ་ཅོ་མ་ལེ། མཁན་པོ་སྐོ་བ་མཛད་འདུག་ཁེ་ནང་ཨེ་བོཊ་པོ་ཁོ་རང་སྐོ་བ་མཛད་འདུག་བླ་མ་ཇོ་བོ་དཔལ་ལི་ཁེ་ནང་ཨི་ལགཤྨི་ཡ། ཡང་ཁོང་ང་ཁེ་ནང་དེ་ནས་དགེ་སློང་གི་སྡོམ་པ་སལ་ལེ་ཨིན་ཐིག་འདུག་ད་དགེ་སློང་མ་དཔལ་མོ་ཞུ་མཚན་པོ་ལ་དགེ་སློང་མ་དཔལ་མོ་འོ་དེ་ཀ་ན་འོ་དེ་བླ་མ་ཇོ་བོ་དཔལ་ལི་སལ་འདུག་དེ་ནས་ནགས་ཚལ་ཟླ་བ་ཅན་གྱི་དགོན་པའི་ཁེ་ནང་དེ་ནས་ཁོང་ཁེ་ནང་མཁན་པོ་ཅོས་སེ་བཞུགས་འདུག་ད་དགེ་སློང་མ་དཔལ་མོ། ད་དེ་ན་དགེ་སློང་མ་མ་ན་བཞུགས་ས་མི་འདུག་ད་དགེ་སློང་རྐྱང་བཞུགས་འདུག་དགེ་སློང་ཕོ། དགེ་སློང་ཕ་རྐྱང་བཞུགས་པ་སང་ན། ད་དེ་ན་ཁོང་འོ་ན་ད་དེ་ན་མཁན་པོ་ཅོས་སེ་བཞུགས་པ་ད་ལོ་15་པེག་རི་ན་ཅོ་མེག་ཡོང་སེ་ཁེ་ནང་ཅི་ཚང་མ་དབང་ཧྲུལ་འདུག་ཁོ་མཁན་པོ་ཕ་ལན་ཕི་ཏན་ཟེར་ཁན་ཁོ་ཏྲ་མི་འདྲེ་སྤེ་ར་བིང་ཁན་ནི་ཐིག་འདུག་དགོན་པའི་ནང་སུ་འགྲིག་ཁན་ནང་སུ་མ་འགྲིག་ཁན་ནང་ཡང་ཁ་ཅིག་དེ་མི་རྙོག་དྲ་ཅན་མི་གྱོང་པོ་ཁ་མོག་སེམས་པ་ངན་པ་ཡོད་ཁན་ནི་དེ་ནང་གྲྭ་པ་ཡང་ཡོད། ད་དེ་ཚང་མ་ཁེ་ནང་དེ་སྔ་ནི་ཁོ་རང་བླ་མ་དེ་ནས་ཇོ་བོ་དཔལ་ནང་དེ་ནས་དགེ་སློང་མ་དཔལ་མོ་གཉིས་ཀ་ཐུག་སྟེ་སྤེ་ར་ཡང་ཤིང་ཆ་ནང་དུ་ཏོ་སྤེ་ཆ་ནང་ད་དེ་དགོན་པའི་ནང་ཁེ་ནང་ཅོ་མེག་ཡོང་སེ་ཁེ་ནང་མཁན་པོ་ཅོས་སེ་ད་ཨ་ཟུག་ཅོ་ཅས་པོ་ལ་ཁེ་ནང་དོ་ལ་ཕྱེ་མ་ཐག་ཆག་ཁན་ནང་མ་འགྲིག་ཁན་ནང་ཚིག་ཁན་ནང་དེ་ཟུག་མང་པོ་ཡོད་ཐིག་འདུག་ཨ་ལེ། ཁྲ་མི་ཁྲོ་དགོན་པའི་ནང་ཡོད་ཐིག་འདུག་ཡོད་པ་དོ་ཛ་དེ་བཞུགས་འདུག་དེ་ན་མ་ན་ལོ་ཆ་ཁྱི་ཞིག་བཞུགས་པ། དེ་ན་དུས་ལ་དེ་ནས་ཨེ་ནས་ཁོང་ང་ཞག་ཤིག་ཞག་ན་གཟིགས་ས་ན། དེ་ནས་ཞབས་སི་མཐེ་བོ་ངོ་ནི་བར་ངུན་ལ་ཆོར་གང་རེ་སོགས་རེ་བིང་འདུག་ཉེ་རང་ལེ། དེའོ་ཁེ་ན་ཕེ་ལེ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 ་ཆ་རུག་བན་ཅི་ན་ཁེ་ན་ཕྱག་གི་ཕྱག་མཛུབ་ཚང་མའི་བར་ཚང་མ་ཁེ་ན་ཆོར་གང་ཙོགས་དེ་ཟུག་བིང་སེ། དེ་ནས་དེའོ་ཆིག་སིན་ཆིག་སིན་ནི་རྨ་ཁ་རྒྱུ་རིན་རྒྱུ་རིན་ཚོད་མ་ན་བན་ཅི་ན་མ་ན་པུ་ར་དེ་ནས་གཟུགས་པོ་གང་མ་ལ་མ་ན་ཁེབས་སིན་ཁེབས་སིན་སོང་པ་དུ་ཅི་ནོག་ཅི་ནོག་ཅི་ནོག་ཟེར་སྤེ་ར་ནོག་མ། ཡོད་མཛེ་ཡོང་སེ་ནོག་ཟེར་འདུག་ཉེ་རང་ལེ། མཛེ་ནད་ཡོང་སོག་ཡིན་ནོག་ཟེར་པ་སང་ན་ད་གཏོང་དུ་སྐོར་རེ་ཕིང་དགོན་པ་ན་དང་པེ་བཞག་ཚུགས། དེ་ན་གྲྭ་རྒྱུན་ཁོ་རང་ཆ་བཅུ་མེད་དུ་མ་ན། སྐོར་རེ་ཕིང་མ་ན་དུ་ཟེར་པ་ཅིག་དེ་དགོན་པའི་ནང་གྲྭ་པ་ནང་དེ་ཚང་མ་ཁོང་སྐོར་རེ་ཕིང་བཏང་འདུག་ཡ་ལེ་དགོན་པའི་ནང་མ་ན། སྐྱོད་པ་དེ་ནས་ད་མ་ན་དགའ་སྐྱོད་ཅན་ད། ད་ཁོང་ན་མཉམ་པོ་དུར་རྒྱུན་ན་ན་ལུས་ན་དྲི་མ་བཞིན་དུ་ཁེ་ན་ཁོང་གི་དག་སེ་མཛའ་མོ་ཡོད་ན་གཡོག་མོ་ནོག་པ་ད་གཡོག་མོ། དེ་ནས་འོ་དེ་བསམ་འཕེལ་མ་ཞུ་མཁན་པོ་ཁེ་ན་མཉམ་པོ་ཡོང་འདུག་དེ་ཙ་ན། དེ་ནས་ཁོང་དེ་ཀ་ན་དེ་ནས་དགོན་པའི་ནང་ནས་ཕིང་འདུག་མ་ན་ཀྲུ་དེ་ཕིང་ཡ་ཚོགས་པ་མ་ན་ཁོང་མ་ན་ཙ་པིག་གི་ཕིང་ཆ་སྤང་ཁེ་ན་མ་ན་བདེ་མོ་ཅོས་སེ་ཁྱེད་རང་སོང་ད་ང་ཅག་ཚང་མ་དེ་ཀ་རྒྱ་ཆེ་རང་ཇུ་ཇུ་དེ་ཟུག་མ་ཟེར་ན་མ་ན་ཙ་པིག་ནང་དག་ཅོས་སེ་ཕིང་ས་ནི་ཐིག་འདུག་བ་ལེ། འོ་དེ་ན་དེ་དུས་པི་ན་དེ་ནས་འོ་དེ་བླ་མ་ཇོ་བོ་དཔལ་ལའང་སྐུ་གཤེགས་འདུག་ཁེ་ན་ཁོང་དགེ་རྒན་པོ། དེ་ནས་ད་བསམ་འཕེལ་མ་ན་གཉིས་ཀ་ད་གར་ཆ་ཆ་ནོག་ཟེར་རེ། གཉིས་ཀ་ཁེ་ན་སྐྱོད་པ། དེ་ནས་ཡུལ་ཞིག་ན་ད་ཁྱེད་རང་ཁེ་ན་མ་ན་ནགས་ཚོགས་ལ་སོང་། དེ་ནགས་ཚོགས་སི་ནང་མ་ན་སུའང་མ་མཐོང་ས་མ་ན། སུའང་མེད་ས་མི་སུ་ནང་མི་ཐུག་ས། དེ་མེད་ན་དེ་མཛེ་ནད་པོ་ཁེ་ནང་སུ་ནང་ཐུག་ནང་འཕེལ་ཆ་ཟེར་ནོག། མ་ན་ཁྱེད་རང་ནགས་ཚོགས་སི་ནང་སོང་མ་ན་སུ་ཅིག་ཅིག་ནང་མི་ཐུག་ས་འཁོར་མཐོང་ས་མེད་ས། ཟེར་ཁེ་ན་དེ་ཀ་འོ་དེ་དགོན་པ་ན་གྲྭ་བ་ཅན་ནི་དགོན་པ་ན་ཁེ་ན་ཕིངས་བཏང་འདུག་ཡང་། ཡིན་པ་དེ་ནས་བསམ་འཕེལ་མ་ན་མཉམ་པོ་སྐྱོད་འདུག། དེ་ནས་བསམ་འཕེལ་མ་ཞུ་རུག་ད་ཁྱེད་རང་འདི་ཡུལ་ལ་སོང་། ཡུལ་ལ་སོང་ཟེར་ཁེ་ན་མཛོ་གི་ས་ལས་ཁྱོང་མོལ་འདུག། དེ་མཛོ་གཅིག་གཅིག་པོ་ལ་ཁོང་རང་ཆིབས་ཤ་ཤོར། མཛོ་གཅིག་གཅིག་པོ་ལ་ཁོང་དེ་མང་ཉུང་ཅི་ཡོད་ཀ་ནི་ཨ་ཟུག་ཚང་མ་ཆ་ག་ཆོ་ག་ཚང་མ་ག་ལ་མཛད་འདུག། དེ་རེ་མཛོའི་ཀ་ཆིབས་ཤ་ཤོས་པ། མཛོའི་ཀ་ཆིབས་སང་ཉན་ན་མི་འདུག་ད་རེ་དེ་ཙམ་ཧ་ལ་ཆ་རུག་མ་ན། མ་ན་འདི་ཨ་ཟུག་ཐེ་པོ་ནང་འདི་ཚང་མ་མ་ན་ཆ་རེ་ཡོང་ང་ཙོགས། དེ་ནས་ཞབས་ནང་དེ་ཚང་མ་ཁེ་ན་གྲུ་ལ་མི་ཡན་ཆ་མ་ན་ལངས་ས་མི་ཡན་ཆ། དེ་ནས་གཟུགས་པོ་གང་མ་དེ་ནས་མ་ན་ཁོ་རང་མ་ན་པད་རྨ་ཁ་ནང་པད་པེ་བོ་རེ་མ་ན་འོ་བརྒྱལ་ཅན་སྐྱོད་པ་ས་ན། དེ་ནས་མཛོའི་ཀ་འཛེག་ས་ཉན་ན་མི་འདུག་ཡ་ལེ། ད་འོ་དེ་ཀ་དེ་འོ་དེ་རྣམ་ཐར་གྱི་ཅི་ཅི་ན་ཞུས་སུ་འདུག་ཡ། ད་མཛོའང་ཁེ་ན་མ་ན། དེ་ནས་རྐང་པ་སྐུམ་སེ་སེ་ཀ་བཞུགས་སེ་ཁེ་ན་དགེ་སློང་མ་དཔལ་མོ་ཆིབས་ཞུགས་སེ་ཀ་ཟེར་ཁན་ཅིག་མ་ན། ཁོ་སེམས་ཅན་ཡིན་ན་བྱང་ཆུབ་སེམས་དཔའི་ཅི་ཡང་ཚད་མེད་ཨ་ཟུག་ཞིག་ཡིན་ཡོད་དེ་ན། དེ་ནས་དེ་མཛོའི་ཀ་ཆིབས་སེ་ཨེ་ནས་འོ་དེ་མདུན་ལ་ཡོད་ཁན་ནི་དེ་ནས་ལི་ཁ་ར་ཤིང་འཕེལ་ཟེར་འདུག་པ། འོ་དེ་ཨ་ཟུག་པོ་ཚོགས་སི་མིང་པོ་ལ་ལི་ཁ་ར་ཤིང་འཕེལ་ཟེར་ཁན་ནི་ཚོགས་ཤིག་ན་ཕེབས་འདུག། དེ་ཚོགས་པའི་ནང་ཁེ་ན་དེ་ནས་ཁོང་རང་དེ་ནས་ད་ང་ཏང་དེ་ཤིང་རེ་ལྕགས་རེ་ད་ཅི་གཏོང་རེ་ལོ་མ་རེ་དེ་ཟུག་རེ་སྤུབས་སེ་དེ་ནས་དེ་ནི་ཚེ་ལེགས་ཙོགས་ཤིག་མཛད་དེ་དེ་ནས་འོ་དེ་ན་དེ་ནས་ཁོང་ཁེ་ན་པད་ཨ་ཟུག་མཛད་འདུག་ཡ་ལེ། དེ་ག་སྐོར་དེ་བཞུགས་འདུག་ད། མ་ན་ད་མ་ན་ཁོ་རང་མ་ན་གཏོར་ཉན་མེད་ཁན་སོང་སེ་མ་ན། སྐྱོད་པ་དེ་དུས་ལ་དེ་ནས་ཁོང་ངི་ཁེ་ན་ད་འདི་བསམ་འཕེལ་མ་ཟེར་འདུག། ད་ཁྱེད་རང་ང་ན་མཉམ་པོ་ནམ་ཚག་པ་རང་སེ་འདུག་ཅན། ཁྱེད་རང་ད་ག་ཚག་པ་སོན་ཏེ་ནོག། ད་རུང་ཁྱེད་རང་ཡུ་མ་འབྱར་ར་ནོག། ང་ན་མཉམ་པོ་འབྱར་རེ་འདུག་ན་ཁྱེད་རང་འབྱར་ཆ་ཟེར་ནོག། དོ་སང་ཁྱེད་རང་སོང་ད་མ་ན་ང་ན་མཉམ་པོ་མ་འདུག། ང་རང་ཅི་བ་ཚེ་འདུག་ན་འདུག་ད། རང་རང་ཚེ་ཟུང་ནི་ལ་ཟེར་ནོག། ལ་སྒྲིབ་ཡིན་ནོག། སྒྲིབ་པ་ཡོད་ན་སྒྲིབ་པ་དག་སེ་མེད་ནི་ཉན་ཆ་མེད་ནོག་ད། དེ་ཁྱེད་རང་ང་ལྟ་སེ་མ་འདུག་ད། ཁྱེད་མི་ཚེ་སྟོང་ཟད་ལ་ཆ་ཆ་ནོག། ཁྱེད་རང་འབྱར་རུག་ཡིན་ནག་པོ། ཁྱེད་རང་སོང་ཟེར་པ། འོ་དེ་གཡོག་མོ་བསམ་འཕེལ་མ་ཟེར་ནོག་ཉེ་རང་ལེ། དུས་ཙོགས་སེ་དུས་སི་ཀ་ཁྱེད་ན་ཉེ་རང་ཕང་སེ་ང་མ་ན་མི་ཆམ། ཁོང་དེ་ག་དེ་འོ་དེ་རྣམ་ཐར་གྱི་ཅི་ཅི་ན་མ་ཚིག་ཤ་ཅིག་དེ་མེད་འདུག་པ། སྨོན་ལམ་དབང་གིས་དཔོན་གཡོག་ལྷན་ཅིག་འཛོམས། ཚེ་སྔོན་ནི་སྨོན་ལམ་མི་དབང་ཁེ་ན་ཉེ་རང་དཔོན་པོའི་ཚུལ་ལ། རྒྱལ་པོའི་སྲས་མོའི་ཚུལ་ལ། ང་གཡོག་མོའི་ཚུལ་ལ་ཁེ་ན་ལྷན་ཅིག་ང་ཏང་ཡིན་ས་འཛོམས་མོ། ཁྱེད་ཀྱི་བརྩེ་བའི་བུ་ཡང་ང་ཡིན་ནོ། ཆུང་ངུན་ན་མཉམ་པོ་ཉེ་རི་ཀ་ན་དོ་ནི་ནི་ཉེ་རི་ལྷག་མ་དོ་ཟེར་ནི་ཉེ་རི་ལྷག་མ་གོ་ནི་ནི་ཉེ་རང་ན་མཉམ་པོ་ཧང་སྤ་རྩེ་ནི་གཡོག་མོ་ཟེར་ནང་ཧྲིང་མེག་ཟེར་ན་འདི་ཟུག་ཞིག་ཙོགས་ཤིག་ཡ། ང་ཉེ་རི་ཁེ་ན་མ་ན་བུ་ཙོགས་བུ་ཕྲུ་གུ་ཙོགས་ཟེར་ནོ་མོ་འདུག་ཧ་ལ། ཁྱེད་ཀྱི་བརྩེ་བའི་བུ་ཡང་ང་ཡིན་ནོ། ང་ཡི་བློ་གཏད་པ་ཡི། ང་ཡི་བློ་གཏད་ཕ་མ་ཁྱེད་ཡིན་པ། ང་ཨ་བའང་མེད་མཁན་ཨ་མའང་མེད་མཁན་ཅང་མེད་མཁན་ནི་ད་ཚེ་གོར་རྒྱལ་ཅིག་ཆུ་ན་ཕ་ལ་ཉེ་རང་ལ་མཉམ་པོ་བཞུགས་མཁན་ཅིག། ངེ་ནི་ཕ་མ་ཁོ་རང་ཟེར་ན་སུའང་མེད། ཉེ་རང་མ་ནི་སུའང་མེད། ད་ཨི་ཟུག་ཧ་ལ་རི་ག་ཉེ་རང་དེ་ཟུག་འོ་བརྒྱལ་ཡོད་དེ་ཉེ་རང་ཕངས་སེ་ཀ་ཟུག་ཨ་སྐྱོད་ཅན། ང་ཀ་ཟུག་ཨ་ཆ་ཅན་མ་ན། ང་མ་ན་མི་ཆ་མོ་འདུག་ཨ། ཟེར་པ་དེ་ནས་དགེ་སློང་མ་དཔལ་མོ་མ་ཧྲན་ཏེ་ཁོ་ཟེར་ད་ཁྱེད་རང་བདེན་པས། དེ་ནས་ཁྱེད་རང་ཨ་སི་ལ་ང་ཁྱེད་ནང་ཆུང་ན་ཕ་ལ་ཞབས་ཏོག་ཞུ་མཁན་ན་ངའི་སྲིང་མོ་ཟེར་ན་ངའི་མཛའ་བོ་ཟེར་ན་ཅི་ཟེར་ན་ཁྱེད་རང་ཡིན། ཁྱེད་རང་དག་ས་ཚག་པ་ཁྱེད་ནང་ང་མ་ཧྲན་ཏེ་མ་ན་ང་ཁྱེད་ནང་ཁྱེད་རང་ཡ་ཏོ་ཅོས་ཅི་ཚང་མ་ཅོས། ངས་ང་སྡུག་ནམ་མ་ན་ང་དཀགས་པོ་ཡོད་ཙ་ན་ཡ་དུས་འུ་ཐུག་ག་སླེབས་ཙ་ན་དེ་ནས་ཁྱེད་རང་ང་སྤོབས་པ་དང་ཅི་ཚང་མ་ཅོས། ཁྱེད་རང་བདེན་པའི་མ་དྲིན་ཅན་ནས་ངའི་ཕི་ཡ་མ་ན་ཡིན་ནང་རྒྱ་ནག་ཁྱེད་ན་ཕི་ཡ་ཁྱེད་ན་ད་ང་ཁྱེད་རང་ཟེར་ང་ཁྱེད་ན་ང་དཔོན་པོའང་ཡིན། ཁྱེད་རང་ང་ཁྱེད་རི་ཕ་མའང་ཡིན་ཟེར། ད་ངའི་དཔོན་པོའི་ཚུལ་ལ་ཡིན་ནང་ཕ་མའི་ཚུལ་ལ་ཡིན་ནང་ཁྱེད་རང་ང་རི་ཀུ་ཨེསྚ་ཞུས་མ་ན་ཁྱེད་རང་ང་ཞུ་བ་ཕུལ་ལེ། ཇུ་ཇུ་ངའི་ཕི་ཡ་ཁྱེད་རང་མི་ཚེ་སྟོང་ཟད་ལ་མ་བཏང་། ཁྱེད་རང་ཅང་ཕན་ཆ་མེད་རོགས་འདི་ག་འདུག་སེ། ཁྱེད་རང་འདི་ནད་པོ་སྦྱར་ན་ཁྱེད་ན་མ་དཀགས་པོ་ཆ་ཆ་ནོག། ཁྱེད་རང་མ་ན་སོང་ཇུ་ཇུ་མོལ་འདུག་ཉེ་རང་། མོལ་པ་དེ་ཟེར་རིན་ཟེར་རིན་ནི་ཁྱེད་ན་དེ་ག་ན་ཁྱེད་ན་འོ་དི་ཡང་དེ་ནི་ཚོང་པ་ཙོགས་རེ་མི་ཡང་དེ་ཁ་ཅིག་ཁྱེད་ན་དེ་ག་སླེབས་འདུག་ཉེ་ན་ཁྱེད་ཅག་རང་ག་ན་ཡོང་སེ་དྲིས་པ། ང་ཞ་ཁྱེད་ན་འོ་དི་ཨུ་དི་ཡ་ན་ན་ཡོང་སེ་ཟེར་འདུག་ཡ་ཁ་ཆེ་ཡུལ་ན། དེ་ནི་ཁྱེད་ཀྱི་རྒྱལ་ཁབ་རྒྱལ་པོ་སུ་ཡིན་ཟེར་པ། རྒྱལ་པོ་ནི་གི་རྒྱལ་པོ་དྷརྨ་པཱ་ལ་བཞུགས་ཟེར་པིག། ཁོང་ནི་སྐུ་གཤེགས་ཟེར་འདུག་ཡིན་ན་ནི། ཨོ་ཧོ། ཁོང་ཡབ་སྐུ་གཤེགས་ཟེར་ཡོང་བ་མི་འདུག། དེ་ནས་ཨེ་ནི་ཁོང་རྒྱལ་པོའི་ལྕམ་ཡུམ་སྒྱུ་མ་ལྷ་མཛེས་སི་སྐོར་ལ་ཅི་ཁ་པར་འདུག་ཞུ་རུག་པ། ཡུམ་སྒྱུ་མ་ལྷ་མཛེས་སང་ཁེ་ན་སྐུ་གཤེགས་ཟེར་མེད། སྐུ་གཤེགས་ཟེར་འདུག། དེ་ནས་རྒྱལ་སྲིད་པོ་སུ་བཟུང་བ་མཛད་དེ་འདུག་ད་ཞུ་རུག་པ། རྒྱལ་སྲིད་པོ་སྲས་ཨིནྡྲ་བོ་དྷི་སི་བཟུང་བ་མཛད་དེ་ཡོད་པིན། སྲས་ཨིནྡྲ་བོ་དྷི་ཡང་ནི་མ་ན་རབ་ཏུ་བྱུང་སེ་དེ་འོང་ཤ་སྐྱོ་ཀྱག་ལོ། མ་ན་རྒྱལ་སྲིད་ནི་སྟོང་སེ་མེད་ཟེར་འདུག་ཡིན་ན། སོང་པ་ས་ན་དེ་ནི་མ་ཐུགས་སྐྱོ་མོ་སྐྱོ་འདུག་ད་མ་ན། མ་ཐུགས་སྐྱོ་མོ་སྐྱོ་འདུག། ད་དེའོ་སྐྱོ་དེ་སྟིང་ན་དེ་ནི་འོ་དེ་བསམ་འཕེལ་མ་དེ་ནི་མ་ན་ཁོ་རང་རྒྱལ་ས་ལས་ཁྱེད་རང་ཕན་ཆ་མེད་སོང་མོ་ལས་དེ་ནི་ལམ་བཅུག་འདུག། དེ་ནི་བསམ་འཕེལ་མ་ཁེ་ན་མ་ཧྲན་ཏེ་ཐུགས་ཕམ་པོ་སྐྱོ་དེ་མ་ན་ཤུམ་སི་ནི་འདི་ཟུག་ངེ་རི་སྣ་ཟུག་ཡོད་དེ་ང་ཉེ་རང་ཞབས་ཕྱི་མ་ཞུ་ཀ་ཟུག་ཆ་ཅན་མ་ན་མོ་ལས་པད་ཁོང་གོམ་པ་མདུན་ལ་སལ་ནང་ཐུགས་སེམས་ཁེ་ནང་ཆགས་སེ་དགེ་སློང་མ་དཔལ་མོ་ངོ་ལ་ཆགས་སེ་དེ་ནི་མ་ན་ཤུམ་སི་ནི་དེ་ནི་ཆ་རུག་དེ་ཀ་ན་བསམ་འཕེལ་མ། དེ་ནི་ཁོང་རང་གཅིག་པོ་བཞུགས་སེ་དེ་ནི་ད་སྔན་ལ་ཁོ་རང་ཁོང་ངི་བླ་མ་དེ་ནས་བླ་མ་ཇོ་བོ་དཔལ་རི་ཁེ་ན་གསུང་བ་མཛད་མཁན་ནི་གདམས་ངག་ནང་དེ་ཚང་མ་ད་ཁོ་ཆོས་རང་གི་རྒྱུད་ལ་ཡོད་མཁན། དེ་ནས་ཐོས་བསམ་སྒོམ་གསུམ་མཛད་མཁན་ནི་ཉམས་མྱོང་ཡོད་མཁན་ནི་དམ་པའི་ཆོས་ལ་བརྩོན་འགྲུས་མཛད་དེ་ནི་དེ་ནི་ད་འོ་དེ་དེ་དག་ས་དེ་གསེར་རི་ཁོ་ནང་ད་དེ་གསེར་རི་བྲེ་གང་པོ་ནང་ད་ཡུམ་མི་སལ་མཁན་ནི་དག་ས་ང་ད་ཡུ་བྲེ་གང་ནང་དེ་ཚང་མ་ད་མང་ཉུང་ལུས་ཡོད་དེ་འདུག། དེ་གའི་བོ་བསམ་འཕེལ་ལ་སལ་འདུག། མང་ཉུང་ཁོང་གི་ཆ་ག་ཡོང་འདུག། དེ་ནས་ད་བས་དེ་ནས་པད་སེམས་སྐྱོ་མོ་སྐྱོ་དེ་བཞུགས་པའི་ཀ། དེ་ནས་ཁོང་ཁེ་ན་འོ་དེ་ན་འོ་དེ་ཚོགས་སི་ནང་ཁེ་ན་དེ་ནས་གྲུབ་ཐོབ་ཅིག་ཕེབས་འདུག་ཉེ་རང་ལེ། དེ་གྲུབ་ཐོབ་པའི་མཚན་པོ་ལ་ཞུ་རུག་ཉེ་རང་ལེ། ཅི་ཞུ་རུག་ཟེར་ན། གྲུབ་ཐོབ་ལ་བ་ཀ་ར་ཞུ་མཁན། གྲུབ་ཐོབ་ལ་བ་ཀ་ར་ཞུ་མཁན་ནི་མ་ལ་ཡང་དེ་ཙ་ནས་གྲུབ་ཐོབ་ཅིག་གྲགས་པས་ཞུ་འདུག། དེ་ནས་འོ་དེ་གྲུབ་ཐོབ་པོ་མ་ལུག་ཁྱི་རི་དེ་ཡ་ཟུག་པོ་དེ་མཛེ་ནད་པོ་ཁེ་ནང་ད་འདུ་ལ་ཁེ་ནང་ཅང་ཅོ་ཐབས་མ་ན་མེད་ར་ནོག་མ་ན། ཨིན་ན་ཁེ་ནང་དེ་ནས་འཕགས་པ་སྤྱན་རས་གཟིགས། ཕྱག་སྟོང་སྤྱན་སྟོང་གི་ཁེ་ནང་བསྙེན་པ་བཏང་ན། འཕགས་པ་སྤྱན་རས་གཟིགས་ཕྱག་སྟོང་སྤྱན་སྟོང་11ཞལ་བསྒྲུབ་ན། དེ་ནས་བདེན་པའི་ཁྱི་རི་ཁེ་ནང་ཨི་ནད་པོ་མ་ན་པད་བུད་ཨིན་ཐག་ཆོད་དེ་མོ་ལེ། ཁོང་ཁེ་ནང་འོ་དེ་གྲུབ་ཐོབ་པོ་ཁེ་ནང་དེ་ནས་འཕགས་པ་སྤྱན་རས་གཟིགས་ཕྱག་སྟོང་སྤྱན་སྟོང་ཨ་བ་ལོ་ཀི་ཏེ་ཤོ་ར། དེ་ནས་ཨ་ཟུག་གུ་དབང་ནང་ལུང་ས་འདུག་ཉེ་རང་ལེ། ལུང་ས་དེ་འོ་དེ་ཨ་ཟུག་གུ་ཁོང་ཁེ་ནང་དེ་ཀ་ན་སྐྱོད་འདུག་ཡ། འོ་དེ་གྲུབ་ཐོབ་པོ་ལེ། ལ་བ་ཀ་ར་ཞུ་མཁན་པོ། དེ་ཀ་དེ་འོ་ལ་དེ་ནས་ཨེ་ནས་ད་མ་ན་པད་ཁོ་རང་མ་ན་པད་ཁོང་དེ་ནས་ཅི་ཚང་མར་བྱས་ཏེ་དེ་ནས་11ཞལ་ང་དང་དག་ས་བཞུགས་སུ་ནུག་པ། ཕྱག་སྟོང་འཁོར་ལོས་སྒྱུར་བའི་རྒྱལ་པོ་སྟོང་། སྤྱན་སྟོང་བསྐལ་པ་བཟང་པོའི་སངས་རྒྱས་སྟོང་། གང་ལ་གང་འདུལ་དེ་ལ་དེ་སྟོན་པའི། བཙུན་པ་སྤྱན་རས་གཟིགས་ལ་ཕྱག་འཚལ་ལོ། འཕགས་པ་སྤྱན་རས་གཟིགས་ཕྱག་སྟོང་སྤྱན་སྟོང་གི་དེ་ནས་འཕགས་པ་སྤྱན་རས་གཟིགས་བསྙེན་པ་སལ་འདུག། ཡི་གེ་དྲུག་མ་ནང་དེ་ཚང་མ་པད་ཁོ་རང་མ་ནེ་མཚན་ཉི་མ་མེད་པ་མ་ན་བསྙེན་པ་སལ་འདུག། སལ་པ་ཙང་དེ་ནས་ད་འོ་དེ་ཀ་ན་དེ་ས་ལེ་ས་ལེ་ཚར་བདུན་ཆ་ཅིག། དེ་ཚར་བདུན་ཚག་པ་ད་ཁོང་ཡང་མ་ན་ད་མ་ན་པ་དོན་ཉན་མེད་མཁན་ཆ་རུག་པ། མ་ན་ཁོ་རང་མ་ན་གཟུགས་པོ་ཚང་མ་མ་ན་ཁོལ་ཚེ་བུ་དེ་མ་ན་མཛུ་གུ་ཚང་མ་ཆ་དེ་ཡོང་སེ་པད་གཟུགས་པོ་ཚང་མ་རྣག་ནང་ཆུ་སེར་རི་མ་ན་ཁོ་རང་འཛག་སེ་དོན་ཉན་མེད་མཁན་ཆ་རུག་མ་ན། དོ་བེ་ནེ་སང་དེ་ནས་འཕགས་པ་སྤྱན་རས་གཟིགས་བསྙེན་པ་སལ་ཅ་ནང་ཕྱག་སལ་ཅ་ནང་ད་ཡི་གེ་དྲུག་མ་སལ་ཅ་ནང་པད་བསྙེན་པ་སལ་ལེན་སལ་བཞུགས་པ་ཞིག། དེ་ནས་ཞག་ཤིག་ཞག་ན་ཉེ་རང་ལེ། དེ་ནས་ཁོང་ང་ཁེ་ནང་ཨ་ཟུག་གི་རྨི་ལམ་ཅིག་མཇལ་འདུག་ཉེ་རང་ལེ། དེ་རྨི་ལམ་མི་ན་ཅི་མཇལ་འདུག་ཟེར་ན། རྨི་ལམ་མི་ན་ཁེ་ནང་མ་ན་མིག་མ་བདེ་མེད་ཁྲུས། མ་བདེ་མེད་སྐྲ་དཀར་པོ་གོན་མཁན་ཅིག། ཕྱག་གཡས་པ་ལ་ཁེ་ནང་བུམ་པ་བསྣམས་མཁན་གསེར་རི་བུམ་པ་བསྣམས་མཁན་ཅིག། ཕྱག་གཡོན་མ་ལ་ཀ་པཱ་ལི་བསྣམས་མཁན་ཅིག། དེ་ནས་དེའོ་ཁེ་ནང་ཁོང་རྨི་ལམ་མ་མཇལ་འདུག་ཡ་ལེ། དེ་ནས་དེ་ཨ་ཟུག་པོ་རྨི་ལམ་མི་ན་འོ་དེ་མི་དཀར་པོ་ འོན་མཁན་པོ་དེའོ་ཟེར་ར་ད་འདུག་ཟེར་འདུག། དགེ་སློང་མ་དཔལ་མོ། དེ་ནས་ཨི་བོ་ཁེ་ན་འི་བུམ་པ་གསེར་རི་བུམ་པའི་ནང་ཁེ་ན་དེ་ནས་ནད་ཐམས་ཅད་དག་ཅེས་སི་ཁེ་ན་བདུད་རྩི་ཡིན། བདུད་རྩི་བུམ་པ་ཡིན། སྨན་གྱི་བདུད་རྩི་བུམ་པ། དེ་ནས་འི་ཀ་པཱ་ལི་ནང་ཁེ་ན་ལུས་ནང་ཡིད་ནང་ཅི་ཚང་མ་ཚིམ་ཤེས་སི་ཟ་སི། དེ་ནས་ཁེ་ན་བདུད་རྩི་ཡོད་མཁན་ནི་ཁེ་ན་འདི་ཀ་པཱ་ལི། ད་འདི་གཉིས་ཀ་ཁུར་རེ་ཁེ་ན་ཁྱེད་ལོག་ལ་ང་ཡོང་སེན། ང་ཁེ་ན་འདི་བུམ་པའི་ནང་ཡོད་མཁན་ནི་དེ་ནས་བདུད་རྩི་ནང་མཉམ་པོ་ཁེ་ན་ཁྲུས་བསྟན། དེ་ཀ་ན་ཁྱེད་རི་འི་ནད་ནང་ཅི་ཚང་མ་ཁེ་ན་ཐག་ཆོད་དེ་མེད་མཁན་ཆེན་ཧེ་མོལ་ལེ། འོ་དེ་དེ་ཉེ་ལམ་པའི་ནང་གཟིགས་འདུག་ཉེ་རང་ལེ། དེ་ཉེ་ལམ་པོ་ཅབ་གཟིགས་སེ་ན་ན་ཚད་འདུག། ཉིད་ཚད་ཙ་ན་ག་ནོང་ཅན་ད་དེ་ཨ་ཟུག་པོ་ཡོང་ང་མི་འདུག། ཉེ་ལམ་མིན་མཁན་ལ་ཁོ་ལེ། ཡིན་ན་ཁོང་རང་སྐུ་གཟུགས་ནང་དེ་ཚང་མ་ལྟས་པ། དེ་ཨ་ཟུག་ཚང་མ་ཁོ་རང་མ་ན་ཁོ། དག་ས་ང་ཏང་དེ་ན་དེའོ་ཟེར་འདུག་པ། སྦུལ་ལི་ངང་ཤུབས་བུ་དེ་ཟེར་མིན་འདུག། སྦུལ་གུན་ནི་དུས་ཤིག་ཅི་ཡ་ཁེ་ན་གཟུགས་པོའི་པགས་པ་ཅིག་ཅིག་པ་ཤོད་ཕུ་དེ་ཕང་ང་ལོག་པ། འོ་དེ་ན་ཙོགས་ལ་ཁོང་གི་འདི་ག་དེ་རྫས་རྣམས་ཡོད་མཁན་ནི་མེད་ན་ཁོ་རང་ཤོ་ནང་ད་ཁྲག་ནང་ཆུ་སེར་ནང་དེ་ཨ་ཟུག་པོ་གང་མ་ཁེ་ན་ཡོད་མཁན་ནི་དེ་ཨ་ཟུག་པོ་ཁོ་རང་པགས་པ་ཁོ་རང་མ་ན་པད་ཤུ་སེ་ཕང་ས་ཙོགས་ལ་མ་ཏག་ས་ལེ་མ་ན་མ་ན་ཁོ་རང་ཅང་ཁོ་རང་མེད་མཁན་མ་ན་མ་ན། དེ་ནས་ཁོང་སྐྱོད་འདུག་ཡང་ལེ། མ་ན། རྫས་མ་ན་པད་རྒྱལ་ཡོང་བ་མི་འདུག་མ་ན་དེ་ཚན་ཅིག་ཅིག་ཡ་མ་ན། འོ་ད་འོ་དེ་ཁེ་ན་འཕགས་པ་སྤྱན་རས་གཟིགས་ཀྱིས་དེ་ནས་ཁོང་ཁེ་ན་དངོས་གྲུབ་བྱུང་སོང་ཟེར་བ་ལེ། སྐྱོད་པ་དེ་ནས་ཁོང་དེ་ཀ་ན་ཁེ་ན་ད། དེ་སྟིང་ན་ཨེ་ནས་ཁོང་ཁེ་ན་ད་མ་ང་ཨེ་ནས་དག་སེ་ཁོས་ན་དེ་ནས་དག་སེ་པོ་སྟོད་ན་ང་ཏང་། དེ་ནས་མ་ཆོ་ག་མ་ན་མ་ན་ང་ཅན་དེ་ནས་ས་ལ་མཛད་འདུག། ང་ཏང་དག་ས་པོ་སྟོད་དེ་ནོག་པ་ད། འོ་དེ་པོ་སྟོད་པོ་ཁོང་གི་ཁེ་ན་དེ་སྟིང་ན་ཁོང་གི་ཁེ་ན་བདེན་པའི་ཨེ་ནས་འཕགས་པ་སྤྱན་རས་གཟིགས་དངོས་སུ་ཁེ་ན་ཞལ་གཟིགས་བྱུང་འདུག། མ་ན་དངོས་སུ་ཁོ་རང་ཞལ་གཟིགས་བྱུང་འདུག། ཞལ་གཟིགས་བྱུང་པ་སང་ན་ཁེ་ན་དེ་ནས་ཁོང་སྨོན་ལམ་སལ་འདུག། འཕགས་པ་སྤྱན་རས་གཟིགས་དངོས་པོ་འདི་ཀ་ཕེབས་མཁན་ནང་ང་རི་རང་ཡི་རྒྱུད་ནང་ངོ་བོ་གཉིས་ཁེ་ན་མེད་ལ་གཅིག་གཅིག་གྱུར་ཅིག། འཕགས་པ་སྤྱན་རས་གཟིགས་ངའི་ནང་ཐིམ་ས་ཐིམ་ཞིག། ང་འཕགས་པ་སྤྱན་རས་གཟིགས་སྒྲུབ་ཤིག་ཟེར་རེ་སྨོན་ལམ་སལ་པ། དེ་ནས་ཁོང་ཁེ་ན་འཕགས་པ་སྤྱན་རས་གཟིགས་སྒྲུབ་པ་མཛད་འདུག་ལ། འཕགས་པ་སྤྱན་རས་གཟིགས་བྱིན་རླབས་ནང་དེ་ཚང་མ་ཁེ་ན་ཁོང་ན་ཡོང་སེ། དེ་ནས་ཁོང་རང་ལ་ཁོ་རང་ང་རང་འཕགས་པ་སྤྱན་རས་གཟིགས་ཡིན་བསམ་མཁན་ནི་ཨ་ཟུག་སྐྱོད་དེ་ཐིག་དོན་དག་པོ། འོ་དེ་ག་སྐྱོད་པ་དེ་ནད་ཡམས་མུ་གེ་དེ་ཚང་མ་ཁོང་ནད་ནང་དེ་ཁོང་ད་སྡུག་བསྔལ་པོ་ཡོད་མཁན་པོ་གང་མ་ཡིན་ན་དགེ་སློང་མ་དཔལ་མོ་འོ་དེ་ག་ན་མེད་མཁན་སྐྱོད་འདུག་ཡིན་ན། དེ་ན་མཉམ་པོ་མཉམ་པོ་ད་དེ་སྨྱུང་གནས་པོ་ག་ཟུག་བ་བྱུང་ཁྱག་ཟེར་ན། འོ་དེ་སྨྱུང་གནས་པོ་འོ་དེ་དེ་གྲུབ་ཐོབ་པོ། ཅི་ཞུ་ཆ་ང་ད་དག་ས་མཚན་པོ་བརྗེད་ཆེ་ནག་ལ། གྲུབ་ཐོབ་པོ་ལ་བ་ཀ་ར། ལ་བ་ཀ་ར། གྲུབ་ཐོབ་ལ་བ་ཀ་ར་ཁེ་ན་དེ་ནི་ད་ཁོ་དོན་རྒྱུ་ནི་རང་བཞིན་ནི་དཀོན་མོ་མེད་ཡོད་མེད་པ། དེ་ནི་ད་རྒྱ་ནག་ཚོགས་སི་ན་དེ་ཅི་དོན་ནས་ཀྱག་ཞུ་ན་ཁ་ཟ་རེ་རེ་ཅི་གཏོང་རེ་ཡོད་ཙོག་པ། ད་དེ་ན་ཅི་གཏོང་རེ་ཁ་ཟ་རེ་ཀེ་ལ་རེ་ཙོག་རེ་ཅི་གཏོང་རེ་ཅི་ཡོད་དེ་ཙོག་རེ་རྩྭ་རེ་དེ་ཟུག་རེ་ཁུ་རེ་དེ་ཟུག་རེ་དོན་ནིན་རྒྱུག་ཤར་མེ་ནི་འཚོ་བ་དོན་སྟངས་དེ་ཟུག་ཡང་ཅང་ཁོང་མང་པོ་ཕུལ་མཁན་ནང་དེ་ཟུག་སྦྱིན་བདག་ཅོ་མཁན་ནང་སུའང་ཡོང་ཐིག་མི་འདུག་བ་རེ། མཛེ་ནད་ཡོད་པ་སང་ན་ཁོ་ཁོར་ཐུག་ས་ཡོང་ཐིག་མི་འདུག་སུའང་། དེ་ནས་རང་བཞིན་ནི་ཁེ་ནང་དོན་རྒྱུ་ནང་དེ་ཚང་མ་མེད། ཆུ་ཁོ་རང་ཁྱོང་ཆ་ལ་མ་འོ་བརྒྱལ་ཅན་སྐྱོད་དེ་འདུག་བ་རེ། ཞབས་ཚང་མ་ལ་པར་རྫས་ཡོངས་པ་སང་མ་ན་ཡམ་དོ་ན་ཆུ་ཡོད་ནང་དེ་དེ་ཁ་ཁྱོང་བ་ཆ་ཆ་ཆུ་ཟུམ་ཆ་སེ་དོ་ཆ་ཆ་ག་ཁུ་ར་མི་ཡན་ཆ་ནང་དེ་ཟུག་ཡིན་མ་ན་མ་ན་ད་མ་འོ་བརྒྱལ་ཅན་ནི་སྐྱོད་དེ་ཐིག་འདུག་པ་དོན་དག་པོ། དེ་ནས་འོ་དེ་ཕི་ཡ་ཁེ་ན་ད་ཁེ་ན་དཀའ་བ་ཆ་ཆ་འཕགས་པ་སྤྱན་རས་གཟིགས་སྒོམ་སེ་དཀའ་བ་ཆ་ཆ་མེད་ཁེ་ན་ཅང་མེད་ནོག། ད་ཁེ་ན་འུ་ཚོ་སྨྱུང་གནས་ནང་སྨྱུང་གནས་ལ་འདུག་མོ་ལེ། དེ་ནས་པད་མ་ཟ་འདུག། སྤེ་ར་མ་བཏང་འདུག། དེ་ནས་དེ་ཙ་ན་ཁེ་ན་བྱང་ཆུབ་ཀྱི་སེམས་སྒོམ། སྤེ་ར་ངུན་མ་བཏང་ཙ་ན་ད་ང་ཏང་སེམས་ཅན་ཙམ་ཅིག་དག་ས་ང་ཏང་ནང་ཧྲལ་མཁན་ནང་ཕི་ལོག་ཡོད་མཁན་ནང་དེ་སེམས་ཅན་ཚང་མ་ང་ཏང་ཅམ་ནང་སྙིང་རྗེ་མེད་ད། རྡུང་རྒྱབ་བཏང་ཆ་ནང་སྲོག་བཅད་ཆ་ནང་ད་བཀག་སེ་བོར་ཆ་ནང་ང་ཏང་ལྟད་མོ་སྐྱོད་ད་ནོག། ངེ་ཨ་ལེ་ང་ཏང་མགྲོན་ལ་སྐྱོད་ད་ནོག། ནང་བ་ལང་ངུན་ལ་ཆུ་ཁོ་རང་མེད་ད་རྩྭ་མེད་ད་བཀག་སེ་བོར་ད་ཆ་སྒོ་བ་ཁྱི་ད་གང་དེ་ཁྱི་དུག་བཏང་མཁན་མེད་མཁན་ཆུ་བཏང་མཁན་མེད་མཁན་ཞག་མ་རེ་རེ་གཉིས་གཉིས་ཕི་ལོག་རེ་བག་སྟོན་རེ་རི་ཟུག་རེ་སོང་སེ་དུག་བཏང་ཆ་ནང་དེ་ནས་ད་ བཀོལ་སྤྱོད་ཀྱི་སྡུག་བསྔལ་ཀུན་བཏང་ཙ་ན་གྲོད་པ་འགྲངས་མི་ཤུགས་ཆ་ད་དེ་ཞིང་ཀུན་དོང་ཁོ་སང་སེམས་ཅན་ལ་བེར་ཁ་བཏང་གོ་བཏང་ཆ་ནང་ཁོང་ང་ཁེ་ནང་ང་ཏང་རྟ་རེ་བུང་བུ་རེ་ཡིན་ན་ཁོའི་ཅང་ཁོ་བ་ཅི་ནད་ཡོད་ཅི་ཟུར་མོ་ཡོད་ཁོ་ཅི་མ་བདེ་ཡ་ཡོད་ཁོ་ཅང་ཟེར་ཤ་སི་ཅེ་ཡོད་མེད་བེར་དུང་བསྟན་ནི་ཁེ་ནང་ཀ་ལེ་ཞོན་ནེ་ཧྲུལ་ཆ་ནང་ད་ཏོ་ཙོགས་སི་སེམས་ཅན་ལ་ཁེ་ནང་མ་ཧྲན་ཏེ་སྡུག་བསྔལ་ཡོད་ནོག་པ་ད་སྤེ་ར་ཟེར་ར་མ་ཡིན་ན། འོ་དེ་ན་ཙོགས་ལ་ཁེ་ནང་པད་སྤེ་ར་མ་ན་སུའང་ཟེར་ར་མེད་ལ་ངག་ཆ་དེ། ཨེ་ནེ་སེམས་ཅན་ཁེ་ལ་ཁེ་སེམས་ཅན་ལ་ལྕེ་མེད་ཁན་ངག་མེད་ཁན་ཚང་མ་ཁེ་ན་ཙམ་ཞིག་གི་ཁེ་ན་སྡུག་བསྔལ་ཡོད་ཀྱག་བསམ་སྟེ་དེ་བོ་ལ་ཁེ་ན་བྱང་ཆུབ་ཀྱི་སེམས་སྒོམ། དེ་ནེ་ཟ་རྒྱུ་མེད་ཁན་ཀུན་ལ་དེ་ནེ་ཟ་རྒྱུ་མེད་ཁན་ལོངས་སྤྱོད་མེད་ཁན་ད་ངལ་བ་ཅན་ད་སང་ཁན་དུ་མ་མང་པོ་ཡོད་ཁན་ཀུན་ལ་ཁེ་ན་ག་ཟུག་གི་ལྟོགས་པའི་སྡུག་བསྔལ་ཟེར་ཁན་བོ་ག་ཟུག་ཞིག་ར། དེ་ནེ་ཁེ་ན་མ་ཟ་འདུག་སེ་ཁེ་ན་སྐྱུང་ན་ཟ་འདུག་སེ་ཁེ་ན་སྤེ་རའང་མེད། ཟ་ནའང་མེད། ཆུའང་མེད། དེ་ནེ་སེམས་ཅན་ལ་ཁེ་ན་ག་ཟུག་གི་སྡུག་བསྔལ་ར་སེམས་ཅན་ནི་སྡུག་བསྔལ་སྒོམ་སེ་བྱང་ཆུབ་ཀྱི་སེམས་སྐྱེ་བཅུག། དེ་ནེ་འཕགས་པ་སྤྱན་རས་གཟིགས་པོ་ཁེ་ན་དེ་ནེ་ད་ཡ་ནང་ཀ་རུ་ན་བྱང་ཆུབ་ཀྱི་སེམས་སི་ཁེ་ན་རང་བཞིན་ཡིན་ནོག། དེ་ནེ་ཁོང་སྒོམ་སེ་ཁེ་ན་ཡིས་ཁེ་ན་འུ་ཙོགས་ལ་དེ་ནེ་ཁེ་ན་སཱ་དྷ་ན་ཟེར་ནོག་པ་ཏང་ཏང་། དེ་ནེ་འཕགས་པ་སྤྱན་རས་གཟིགས་སྒྲུབ་བྱ་བརྩོན་འགྲུས་བྱོས་ན་ཁེ་ན་འགྲུབ་ཡིན་པ་ལེ། འོ་དེ་གྲུབ་ཐོབ་པོ་མོ་ལ་འོ་དེ་ན་ནང་བཞིན་ཁེ་ན་ཁོང་ཁེ་ན་དེ་ནེ་མཛད་འདུག་ག་ལེ། འདོན་ཐང་མ་ན་མ་འདོན་ན་ཆུ་མ་ན་མ་འདོན་ན་པ་ཆུ་བ་སང་ཁེ་ན་རང་ཡིན་ཅི་ཐུག་ཁོ་རང་ནང་འོ་ལ་མི་འདྲ་ཟ་ལ་མི་འདུག་ག། དེ་ནེ་འོ་ལ་ཙོགས་སི་ཁེ་ན་ཁོང་འཕགས་པ་སྤྱན་རས་གཟིགས་སྒོམ་སེ་དེ་ནེ་བཞུགས་འདུག་ག། འོ་དེ་འབྲས་བུ་ལ་ཁེ་ན་དེ་ནེ་ད་བདེན་པའི་འོ་དེ་དེ་ཕྲུ་གུ་དཀར་པོ་གོན་ཁན་ཨ་ཟུག་གསེར་རི་ཨ་ཟུག་དཔུང་པ་བསྣམས་ཁན་པོ་དེ་ནེ་འཕགས་པ་སྤྱན་རས་གཟིགས་ཁེ་ན་ཁོང་རང་ངོས་ཡིན་ཀྱག། དེ་ནེ་ཁོང་རྡ་ས་ལེ་ཡིན་ཀྱག། དེ་ག་ན་ཁེ་ན་ཁོང་ད་དག་ས་ག་ད་པོ་སྟོད་པོ་འཕགས་པ་སྤྱན་རས་གཟིགས་ཨོཾ་འཇིག་རྟེན་མགོན་པོ་ལ་ཕྱག་འཚལ་ལོ། འཇིག་རྟེན་བླ་མ་སྲིད་པ་གསུམ་གྱི་གཙོ་མཛད་པོ། ལྷ་ཡི་གཙོ་བོ་བདུད་དང་ཚངས་པ་གཙོ་བོ། ཐུབ་པའི་བསྟོད་པ་སྒྲུབ་པར་མཛད་པ་པོ། འཇིག་རྟེན་གསུམ་གྱི་མགོན་པོ་མཆོག་ལ་ཕྱག་འཚལ་ལོ་ཟེར་ང་ཏང་པོ་སྟོད་དག་ས་ས་རེ་ནོག་པ། འོ་དེ་ས་རིན་པད་འཕགས་པ་སྤྱན་རས་གཟིགས་སྒོམ་སེ་ཕྱག་ཀུན་ཕུལ་ཙ་ན། ང་སངས་རྒྱས་ཅི་ཅི་ཟེར་ཆ་ལ་པོ་ཟེར་ཁན་པོ་གང་མ་ཨོཾ་འཇིག་རྟེན་མགོན་པོ་ལ་ཕྱག་འཚལ་ལོ། འཇིག་རྟེན་མགོན་འཕགས་པ་སྤྱན་རས་གཟིགས་ཞུས། འཇིག་རྟེན་བླ་མ་སྲིད་པ་གསུམ་གྱི་བསྟོད་པ་པོ། ལྷ་ཡི་གཙོ་བོ་བདུད་དང་ཚངས་པ་བསྟོད་པ་པོ། ཐུབ་པའི་རྒྱལ་གྱི་བསྟོད་པ་པོ་པོ་པོ་དེ་ཚང་མའི་ཀ་འཇུག་པའི་ཀ་པོ་ཡོང་ཁན་པོ། ཨོ་ཧོ་ཧོ། ཨ་ཧ་ཨ་ར་ར་ཟེར་ཅང་མེད་ན་ང་ཏང་ཟུར་མོ་འོང་ན། འོ་དེ་འོ་ཡིན་ཀྱག་ཅི་ཟེར་ན་ཁོང་ཕྱག་ཕུལ་ཙ་ན་དེ་ཚང་མ་ལ་ཁྲག་ཆུ་སེར་ནང་གཟུགས་མ་ན་མ་ན་འཛག་སེ། ཁོ་རང་པད་གཟུགས་པོ་ཚང་མ་ལ་ཁོག་སྟོར་བུད་དེ་པུས་མོ་ནང་དེ་ཚང་མ་ལ་ཁེ་ནང་རྨ་ཁའི་ནང་མ་ན་བཟོ་པོར་བུད་དེ་ཡོད་ཀྱག་ཟེར་བ་ལེ། འོ་དོ་མཛད་དེ་ནི་ཕྱག་པོ་ཅིག་ཕུལ་ལ་པོ་ཟེར་ཁན་པོ་ཁེ་ན་ཨ་ར་ར་ཟེར་ཅང་མེད་ན་ང་ཏང་། འོ་དེ་འོ་ཡིན་ཀྱག་ཟེར་འདུག་པ། ད་དོ་ཡང་འདི་ཨ་ཟུག་གོ་ང་འདི་ན་ནང་པའི་ཆོས་སྐུལ་ཚོགས་པ་ནང་དེ་ཚང་མའི་ནང་མ་མང་པོ་དེ་ནས་ང་ཏང་དག་སེ་པོ་སྟོད་འདི་ཀ་ཁེ་ན་འགྲེལ་བཤད་གསུང་བ་ཙ་ཡིན་ན་ཁོ་འདི་ན་པོ་ཅང་མོ་ལ་ད་ད་མི་འདུག་དེའོ་མེན་པི་ན་བསམ་འཆར་ཡ་ཡིན་པི་ན་ཅི་ཤེས་དེ་སྐོར་ལ་ང་ཞུ་མི་ཐུབ། དེ་ཟུག་ཤེས་ཡང་མོལ་འདུག་འོ་འདི་པོ་པོ་པོ་འཇིག་རྟེན་མགོན་པོ་འཇིག་རྟེན་བླ་མ་སྲིད་པ་གསུམ་གྱི་བསྟོད་པ་པོ། ལྷ་ཡི་གཙོ་བོ་བདུད་དང་ཚངས་པ་བསྟོད་པ་པོ། པོ་རྐྱང་ཡོང་བ་མི་འདུག་འཇུག་པའི་ཀ་པོ། པོ་ཟེར་ན་ཨ་ར་ར་ཨོ་ཧོ་ཟེར་ཅང་མེད་ན་ང་ཏང་པད་སྨྲེ་སྔགས་སྡུག་བསྔལ་ལས་སྨྲེ་སྔགས་དེ་ནག་ཅན་ཡོད། དེ་ཟུག་བ་ཁེ་ན་ཁོང་ཁེ་ན་དེ་ནས་འཕགས་པ་སྤྱན་རས་གཟིགས་ཁེ་ན་སཱ་དྷ་ན་མཛད་དེ། དེ་ནས་འཕགས་པ་སྤྱན་རས་གཟིགས་སྒྲུབ་པ་མཛད་དེ། དེ་ནས་དངོས་གྲུབ་བྱུང་སེ་འོ་ཟུག་བ་ཁེ་ན་དེ་ནས་དེ་གསེར་རི་བུམ་པའི་ནང་ཁེ་ན་ནད་ཐམས་ཅད་ཟ་ཅེས་སི་བདུད་རྩིའི་བུམ་པ། དེ་བུམ་པ་ནང་ཁྱེད་རང་ཁྲུས་སེ། དེ་ན་དེ་འོ་ན་འགྲིག་སེ་མོ་ལེ་ཉེ་ལམ་པོ་ཚད། ཁོང་ནད་ཚང་མ་ཁྱེད་ན་སྤུ་ལི་ངང་ཤུགས་བུ་ར་ཏོག་ལ་དེ་རྫས་ཡོང་ཁན་པོ་གང་མ་ཤར་བཀྲུ་དེ་ཕངས་སེ། དེ་ནས་པད་ནང་འོ་ན་ཁྱེད་ན་སྔ་ནས་ཁོ་ན་དགེ་སློང་མ་དཔལ་མོ་ཡིན། འོ་ད་དེ་ཀ་ན་ཕར་ལ་དེ་ནས་དགེ་སློང་མ་དཔལ་མོ་དག་སེ་བསྙེན་གནས་ནང་སྨྱུང་གནས་སི་ཆོ་ག་ཁྱེད་ཅི་ནོག་ཟེར་ན། ག་ཟུག་ག་ཁོང་དེ་ཙང་ཡ་འོ་ཙོགས་སེ་སྡུག་བསྔལ་ལི་ངང་ན། དེ་ནས་འཕགས་པ་སྤྱན་རས་གཟིགས་ཁྱེད་ན་སྒྲུབ་པ་མཛད་སེ། དེ་སྒྲུབ་ཁན་ནི་ཆོ་ག་ཁོ་རང་དེ་ན་ཚིར་ཀ་ཁོ་རང་པོ་ཁྱེད་ན་དེ་ནས་དགེ་སློང་མ་དཔལ་མོ་ཁྱེད་ན། དེ་ནས་སྤེ་ར་མཛད་ཀྱག་ལེ། དེ་ནས་ཁོང་དེ་ཀ་ན་ཅབ། དེ་ནས་ཡི་ཚང་མ་རྫས་ནད་པོ་བུད། འཕགས་པ་སྤྱན་རས་གཟིགས་ཁྱེད་ན་དངོས་སུ་མཇལ། འཕགས་པ་སྤྱན་རས་གཟིགས་ཁྱེད་ན་དངོས་སུ་མཇལ་ཁན་པོ་རང་ཡིན་ན་ཐིམ་བསམ། སྒྲུབ་འཕགས་པ་སྤྱན་རས་གཟིགས། དེ་སྟིང་ན་དེ་ནས་ས་སང་སང་ལ་ད་ཁོང་ག་སྐྱོད་ཡིན་བསམ་ན། ཁོང་ཁེ་ན་འོ་དེ་ནགས་ཚལ་ར་བ་ཅན་གྱི་དགོན་པ་སྐྱོད་དུག་ཡང་ན་ག་དེ་གྲྭ་པ་ངོ་ནི་དང་ཁེ་ན་ཁོང་དེ་ཟ་ན་ཕིངས་དང་། ཅི་ཟེར་ན་ཁོང་མ་སྙིང་རྗེ་རུ་སྡིག་པ་རི་ཁོང་ཁེ་ན་མ་ཤེས་ས་དང་པོ་ང་ནང་བླ་མ་གཉིས་ཀ་གཏམ་ངན་དང་དེ་དེ་ན་ང་མཁན་པོ་ཆོས་སེ་ཁོང་ཆོས་དང་བཅར་ན་དེ་ཚང་མ་བཅོས་པ་རྡོ་ལ་ཕྱེ་མ་ཐག་སོང་། ཡིན་པ་གྲྭ་པ་ཡིན་ནོག་དགོན་པའི་ནང་ཚོགས་སེ་འདུག་ནོག་ཡིན་ནང་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་དེ་ཁེ་ན་ང་ཏང་ཉོན་མོངས་པ་ཚང་མའི་དབང་དུ་ཆ་མཁན་ནི་གྲྭ་པ་ཚང་མ་ན་ང་ཆོས་ཕན། ཁོང་ཁེ་ན་དེ་ཀ་ན་ཐར་ཆས་དེ་ཀ་ན་སྐྱོབ་ཆས་སི་བརྩོན་འགྲུས་ཆོས་ཐུགས་ལ་དགོངས་སེ། དེ་ནས་ཁོང་ང་ཐུགས་ཁྲོ་ནང་དེ་ཟུག་མེད་ད་ཅམ་ནང་སྙིང་རྗེ་ངང་ན་ཕེབས་ས་ད་འདུག་ཨ། ཕེབས་སེ་དགོན་པ་སླེབས་ཙང་ཉེ་རང་ལེ་ཨ་མ་ཅི་རེ་བཅུག་སེ་ད་ཁྱེད་རང་ང་ཆ་ཆོས་ད་པ་ད་དོན་དག་མེད་མཁན་ཅི་མ་ཁྱེད་རང་ད་རུང་མཛེར་རྒྱ་ལེ་ཡིན་ན་ཡིན་པ། དུ་ཡོང་བཅུག་ཅ་ན་མེད་ན་ཏོ་ཏོ་ཡོད་ཙོག་ཡིན་ན་དེ་ག་ང་ཁྱེད་ཅག་རང་ཚང་མ་སྡུག་བསྔལ་ཐམས་ཅད་ན་སྐྱོབ་ཅ་ལེ་ཐབས་ཡོད། ང་སྒྲུབ་པ་གྱུར་རེད། ང་གྲུབ་ཐོབ་ཡིན་མོ་མོ་ལ་ཛད་འདུག་ཨ། སྒྲུབ་པ་ཐོབ་མཁན་ང་གྲུབ་ཐོབ་ཡིན། ཡིན་ད་གྲུབ་ཐོབ་ག་རེ་ཅི་ཡོད་ཡོང་བཅུག་མེད་འདི་དགོན་པའི་ནང་མ་ན། གྲུབ་ཐོབ་ཡིན་ན་ག་རེ་ཅི་རྫུ་འཕྲུལ་གྱི་སྟན་དང་ཟེར་མི་འདུག་ཡིན་ན་ནི། འོ་དེ་ག་ན་ཁེ་ན་དེ་ནི་ཁོང་མ་ན་ཨ་ཀ་སྐྱོད་དེ། དེ་ནི་གྲི་གུག་ཅིག་བསྣམས་སེ་ན་ཁོང་རང་ནང་ཁོ་རི་གལ་ཏེ་ང་གྲུབ་ཐོབ་ཁ་ཡིན་ན་འདི་མགོ་ཁེ་ན་ན་མ་ཕ་རེ་ལོག་སོང་སེ་ང་རི་སྐེ་ཀ་ཁ་ཅན། གྲུབ་ཐོབ་མེད་ན་ང་ཤི་ཡ་ནོ་མོ་ལ་ད། དེ་ནི་གྲི་གུག་ཅིག་བསྣམས་སེ་སྐྱོད་དེ་ཁོང་རང་ནང་ཁོང་རི་པད་སྐེ་བཅད་དེ་ནང་དབུ་ན་མ་ཕར་འདུག་ཡིན་ན་ལེ། ཕ་རེ་ནང་ཡང་ལོག་སོང་སེ་ཁེ་ན་འདི་ནས་ཀ་ཁྲིག་འགྲིག་ཟུག་འོ་རྫུ་འཕྲུལ་སྟན་ན་ཛད་འདུག་དེ་ཀ་དེ་མ་ལབ། དགེ་སློང་མ་དཔལ་མོ་བ་ཁེ་ན་འཕགས་པ་སྤྱན་རས་གཟིགས་སྒྲུབ་ཅ་ན་མཉམ་པོ་བདེན་པའི་སྒྲུབ་པ་ཐོབ་པ་ད་གྲུབ་ཐོབ་ཁེ་ན་དངོས་སུ། དེ་ནས་དེ་ཚང་མ་ད་དེ་ནགས་ཚལ་ར་བ་ཅན་ནི་དགོན་པའི་ནང་བཞུགས་མཁན་ནི་གྲྭ་པ་ཁོང་སྔ་ན་མ་འགྲིག་གི་ན་དེ་ཚང་མ་ཁེ་ན་དེ་ནས་མ་སྦྱར་སེ་ག་གི་མ་འོ་ནི་ཞབས་ལ་ཚང་། དེ་ཚང་མ་ཁེ་ན་ཁོང་སློབ་མ་གྱུར་འདུག་དེ་ཚང་མ་ལ་ཁེ་ན་བསྙེན་གནས་སི་ཆོ་ག་སལ། ཡ་དེ་ནས་ཀ་ན་ཁེ་ན་དག་ས་ང་དང་བསྙེན་གནས་ཡན་ལག་བརྒྱད་པ་ཡོད་ཀ་ན་ད་བསྙེན་གནས་ནང་སྨྱུང་གནས་སི་ཚིར་ཀ་ཞག་མ་གཅིག་གཅིག་བསྙེན་གནས་སྤི་ན་ཁེ་ན་ང་དང་ཉི་མའི་ནང་དུས་གཅིག་གཅིག་ཁེ་ན་འདོན་སྟངས་འདོན་ན་འགྲིག་ཅག་ཡ་ཕི་ཏོག་ཚག་པ་ང་དང་ཁེ་ན་ཆུའི་རིགས་པོ་སིང་སིང་རིགས་པོ་འདོན་ན་འགྲིག་ཅག་སྨྱུང་གནས་སྤི་ན་ཁེ་ན་སྔ་ཏོག་ཁོ་རང་ནམ་ལངས་ཤན་བེ་པ་ན་བཏངས་པ་ཁེ་ན་ཐོ་ར་ལ་སྔ་ཏོག་ཚག་པ་ཁེ་ན་དེ་ནས་ཟས་ཁོ་རང་འབྲུ་གཅིག་གཅིག་གང་འདོན་མི་ཉན། དེ་ནས་དགེ་སློང་མ་དཔལ་མོ་ཁོ་རང་ཉན་ན་ཐུ་ཁོ་རང་མཆིལ་མ་ཁོ་རང་ཐུ་ང་ཏི་ཁེ་རང་ཁོ་རང་ཐུའང་ནང་འོ་ལ་མི་སྨིད་ཆ། དེ་ནས་ལུས་ངག་ཡིད་ཚང་ཀ་ཁེ་ན་ཏིག་ཧྲི་ལེ་ཁེ་ན་ཕྱོགས་གཅིག་ཅི་ཡ་ཁྱོངས་སེ་ཁེ་ན་དམ་པའི་ལྷ་ཆོས་སྒྲུབ་ཅ་འཕགས་པ་སྤྱན་རས་གཟིགས་སོང་། དེ་ནས་དེ་ཞག་ཁེ་ན་ང་ཏང་ཁ་ན་ཞལ་ཏ་མེད། ཁོ་རང་དེ་ན་ཐུན་སལ་ཆ་ཆོས་ཆོས་ཆ་སོ་མེད། ཐུགས་བསམ་སི་ན་ཁེ་ན་རྒྱལ་བ་འདི་ང་ཏང་འཕགས་པ་སྤྱན་རས་གཟིགས་ཕྱག་སྟོང་སྤྱན་སྟོང་སྐུ་མ་མཛད་ཆ། དེ་ནས་སྐུ་གཟུགས་པོ་ཁེ་ན་ཕྱག་ཕུལ་ཆ་ན་སྐུ་ལ་རྒྱབ་ཆ་ན་དེ་དགེ་བའི་རྩ་བའི་ན་ཁེ་ན་སྐུ་མ་ལུས་ངག་ཡིད་གསུམ་པོ་ཁེ་ན་ཐག་བཅད་དེ་ཏིག་ཧྲི་ལེ་ཁེ་ན་ང་ཏང་བསྙེན་གནས་སྨྱུང་གནས་ཀུན་ཙ་ན་དེ་ནས་ས་ལ་ནོ། ད་དེ་ན་འོ་དོ་ཙོགས་ལ་དེ་ནས་དེ་ངག་ཀུན་བཅད་ཙ་ན་ང་ཏང་ད་སྤེ་ར་ཟེར་ར་མ་ཡན་མཁན་ལ་ཁེ་ན་སེམས་ཅན་ལ་ཙམ་གྱི་བར་དོ་ནང་སྡུག་བསྔལ་ཡོད་ན་སྡུག་བསྔལ་ཤ་ར་མི་ཡན། འོ་ད་སེམས་ཅན་ལ་ཁེ་ན་ཙམ་ན་སྙིང་རྗེ་སྒོམ་ཆ། འདོན་སྟངས་མ་འདོན་ཙ་ན་ལྟོགས་ས་ན་དེ་ནས་ཟ་རྒྱུ་འཐུང་རྒྱུ་མེད་མཁན་ངལ་བ་ཅན་ཉམ་ཆུང་འུ་ཐུག་ཚང་མ་ལ་ཙམ་གྱི་སྡུག་བསྔལ་ཡོད་ཀྱང་། སེམས་ཅན་ཚང་མ་ལ་ཙམ་གྱི་སྡུག་བསྔལ་ཡོད་ཀྱང་། དེ་ཚང་མ་ཁེ་ན་ང་ཏང་སྙིང་ལ་འཇགས་ཤ། དེ་ནས་བྱང་ཆུབ་ཀྱི་སེམས་སྒོམ་ཆ་ནང་དེ་ཚང་མའི་ཐབས་ལམ་མ་ཟབ་མོ། དེ་ནས་བསྙེན་གནས་སི་ནང་སྨྱུང་གནས་སི་ཁེ་ན་ཚིར་ཀ་ནང་ཆོ་ག་ཚང་མ་དེ་ནས་དགེ་སློང་མ་དཔལ་མོའི་ཁ་ན་ང་ཏང་འབྱུང་མཁན་པོ་དག་ས་ཞུས་སེ་འདུག་འོ་དེ་ཚང་མའི་ནང་སུ་ཡི་ཞུ་ནང་མ་ན་ག་རུང་ས་ན་དེ་ན་ཙོགས་ཤིག་ཁེ་ན་དེ་ནས་འདུག་ཡ་རེ། ཡོད་པ་ད་དེ་སྟིང་ན་འོ་དེ་ཨ་ཟུག་དེ་ཁོང་གི་གཡོག་མོ་ཞུ་ནང་ད་ཟ་མོ་ཞུ་ནང་ཁོང་དེ་ནས་འོ་དེ་ཀ་མཇལ་ལ་སླེབས་འདུག་ཡ་རེ། དེ་ནས་ཁྱེད་རང་ད་ཁམས་བཟང་ཡིན་ན་ཅི་ཡིན་ཁྱེད་རང་སྐྱིད་པོ་ལུས་ས་དེ་ཞུ་ང་མོལ་འདུག་པ་དེ་ག་མ་ཚིག་ཆ་ཅིག་བསྟན་འདུག་ཁྱེད་ཀྱི་ལུས་ལ་འབྱུང་བའི་ན་ཚ་དང་། ཁོང་གཡོག་མོ་མོལ་འདུག་ཉེ་རིའི་ལུས་ལ་འབྱུང་མཁན་ནི་ན་ཚ་ན། ང་ཡི་སེམས་ལ་ཁུར་བའི་སྡུག་བསྔལ་གྱིས། ཉེ་རང་ཕངས་སེ་སོང་བའི་ངའི་གཟུགས་ལ་ན་ཚ་མེད་པིན། ལེ་ཀིན་ཉེ་རི་ན་ཚ་བསམ་སེ་ཉེ་རང་བསམ་སེ་ངའི་ཙམ་ཅིག་སེམས་ལ་སྡུག་བསྔལ་ཁུར་ཡོད་པིན་ད་ག་ཚག་པ། ཚ་གྲང་མཉམ་དུ་མྱོང་བར་མ་གཏོགས་པ། རང་དོར་བདེ་སྐྱིད་ཅུང་ཟད་བྱ་བ་མེད། ང་ཉེ་རང་ན་མཉམ་པོ་ཡོད་དེ་མེད་ག་རུ་འདུག་ནང་། ངའི་སེམས་སི་ནང་ང་རང་དེ་མཛེ་ཡོང་མཁན་ཙོགས་སི་སྡུག་བསྔལ་མེད་ད་ང་ཡུན་རིང་ཅིག་ཅིག་མ་ན་མ་ལུས་མོ་ཟེར་ཀྱག་འོ་དེ་གཡོག་མོ། དོན་དག་པོ་ཁོང་ཕངས་སེ་སྐྱོད་ཀྱག་དེ་ཀ་ཁོ་ག་རུ་འདུག་ནང་། དུས་རྒྱུན་དགེ་སློང་མ་དཔལ་མོ་ཁྱེད་ནང་ཁོང་གི་ན་ཚ་ནང་དེ་ཚང་མ་ཅི་བ་སེ་ཡོད་དེ་ཅི་མཐོང་དེ། མེད་ན་དེའོ་བསམ་སེ་ཁྱེད་ནང་ལུས་ལ་སྡུག་བསྔལ་མེད་ཅག་མེད་ནི་དགེ་སློང་མ་དཔལ་མོའི་འོ་བརྒྱལ་པོ་བསམ་ལ་བཏང་སེ་ཁོའི་སེམས་ལ་ཁྱེད་ནང་ཏན་ཏན་སྡུག་བསྔལ་ཡོད་པིན་མོ་ལ་ནོ། དེ་མཇུག་པའི་ཀ་ཚིག་ཅིག་ཅིག་པོ། རང་དོར་བདེ་སྐྱིད་ཅུང་ཟད་བྱ་མ་མྱོང་། ཉེ་རང་ནང་བེས་ཡོད་དུ་ཟ་རང་རང་འདོད་ཅོས་སེ། ཁོ་ར་ཅི་ཆ་ནང་སང་དགེ་སློང་མ་དཔལ་མོ་ང་ད་མ་འཇར་འགྲོགས་ནད་པོ་བསམ་སེ་རང་འདོད་མེད་པ་བདེ་སྐྱིད་ཅུང་ཟད་མེད་མོ། མ་ན་ཁོ་རང་རྩ་ཞིག་ཡང་ཁྱེད་ནང་ང་སྐྱིད་པོ་ནང་མ་ན་མ་ཡོང་ཟེར་ཀྱག་བསམ་འཕེལ་མ། ཏོ་ཙོགས་སེ་ཁྱེད་ནང་མཛའ་མོ་ཡོད་ཀྱག་ཡང་སྟིང་ན་བསམ་འཕེལ་མའང་ཁྱེད་ནང་རབ་ཏུ་བྱུང་སེ་ཁོང་ཁྱེད་ནང་མ་ང་ཅན་གྱི་ཡང་ཅི་དོང་ཞིག་གྱུར་འདུག་ཉེ་རང་ལེ་མ་ན། ད་ཅི་གྱུར་རེད་ག་རེ། ཡོད་པ་སང་ན་འོ་དེ་དགེ་སློང་མ་དཔལ་མོ་ཁྱེད་ནང་འོ་དེ་ཨ་ཟུག་གི་ཀ་ལེབ་པ་ཅིག་ས་བརྒྱད་ཐོབ་པའི་བྱང་ཆུབ་སེམས་དཔའ་ཁྱེད་ནང་ཁོང་གྱུར་ཀྱག་ཟེར་རེད་འདུག་ད་འཕགས་པ་སྤྱན་རས་གཟིགས་གྲུབ་སེ་དེ་ཚང་མ་མཛད་དེ་སྟིང་ན། ཡོད་པ་ད་དག་ས་ང་དང་དང་པོ་ཡིན་འགྲོ་བཞི་པའི་15་ཡིན་འགྲོ་ག་ཡིན་ནང་ཁྱེད་ན་དག་ས་བསྙེན་གནས་སི་ཆོ་ག་ང་དང་ཚང་མ་བསྙེན་གནས་ནང་སྨྱུང་གནས་དང་བཞུགས་ཤ་སི་ཚིར་ཀ་ནང་རོལ་ཡོད་དེ་ནོ། དེ་ཚིར་ཀ་ཚང་མ་དེ་ནི་བདེན་པའི་འོ་ཙོ་བ་དགེ་སློང་མ་དཔལ་མོ་ཁྱེད་ནང་ཨ་ཟུག་མཛད་མཁན་ཡིན་ནོག་ཞུ། ཡ་དེ་ན་ཁྱེད་ན་ང་དང་ད་དེ་སྟིང་ན་ཁྱེད་ན། དེའི་ཨ་ཟུག་པོ་རང་བཞིན་ནི་ཁྱེད་ནང་དགེ་སློང་མ་དཔལ་མོ་ཁོ་རང་ནམ་བྱུང་ཀྱག་ཟེར་ན་དེ་ཏན་ཏན་ཅིག་མ་ན་མི་འདུག་ཀྱག་ལེ། སུ་ཟེར་ན་མང་ཆེ་ཁྱེད་ན་10་སེན་ཅུ་རི་ཟེར་འདུག་ཀྱག་ལེ། 10་སེན་ཅུ་རི་ན་ཁྱེད་ན་འོ་དེ་རྒྱལ་པོ་དྷརྨ་པཱ་ལ་ནང་ཡུམ་སྒྱུ་མ་ལྷ་མཛེས་ནང་དེ་ནས་ཁོང་སྲས་ཨིནྡྲ་བོ་དྷི་ཟེར་མཁན་ནང་དེ་ཚང་མ་ཁྱེད་ན་10་སེན་ཅུ་རི་སྤེ་ར་ཡིན་ནོག་ཞུ་རུག། དེ་ནས་རྒྱ་གར་ལ་ཁྱེད་ན། ཨི་ཡོ་ཁྱེད་ནང་ཁོ་མ་མ་ན་གྲུབ་ཐོབ་མ་མང་པོ་འདུག་པར་བརྒྱུད་པ་ད། འོ་དེ་ཁོ་རང་ཨུ་དི་ཡ་ན་འཁོར་དེ་ཁོ་རི་དེ་ང་དང་དག་ས་ཁ་ཆུལ་ཨབ་གྷ་ནི་སི་ཐན་དེ་ནས་ང་དང་ཁྱེད་ནང་དག་ས་ཨེ་ཏ་ཏ་བར་ལོ་ཅི་ལོ་པ་ཀི་སི་ཐན་ཡ། དེ་ཚང་མ་ཨིན་ཐིག་འདུག་པ་དེ་ཁོ་རི། དེ་ནས་དེ་ན་བརྒྱུད་པ་མ་མང་པོ་བྱུང་སེ་འདུག། བརྒྱུད་པ་ཚང་མ་ད་འདི་ན་བརྒྱུད་པ་མ་མང་པོ་འདུག། ང་ཡིད་དུ་ཡོང་བ་མི་འདུག། ང་དེ་བོད་ལ་ཁྱེད་ན་དེ་ནས་སང་སང་སྔན་ལ་ཁྱེད་ན་ཨི་ཨ་ཟུག་པོ་དགེ་སློང་མ་དཔལ་མོའི་རྣམ་ཐར་རི་བརྒྱུད་པ་ཁྱེད་ན་བོད་ལ་དེ་ནས་ལོ་ཙཱ་བ་རིན་ཆེན་བཟང་པོ་དེ་འདུག་ཡིན་ན། ལོ་ཙཱ་བ་རིན་ཆེན་བཟང་པོའི་ཀ་ན་ཁྱེད་ན་དེ་ནས་རྗེ་དཔལ་ལྡན་ཨ་ཏི་ཤ་ཁྱེད་ན་ལོ་ཙཱ་བ་རིན་ཆེན་བཟང་པོ་ཁྱེད་ན་ཨི་ཨ་ཟུག་པོ་སལ་འདུག། དགེ་སློང་མ་དཔལ་མོའི་ཁྱེད་ན་ཆོ་ག་ཚང་མ་ཁྱེད་ན་སྨྱུང་གནས་སི་ཆོ་ག། སྐྱོད་པ་བོད་ལ་ཁྱེད་ན་འོ་ཟུག་རྒྱ་གར་ན་བོད་ལ་ག་ཟུག་བ་སླེབས་པོ་ནི་ཅང་མ་ན་ཟུག་ཐུད་བཏང་ཆ་སེ་ཨ་ཟུག་ཞིག་མ་ན་མི་འདུག་ཡིན་ན་ལེ། རྒྱ་གར་ལ་འདུག་འདུག་མ་ན་ཡང་ཁོང་བརྒྱུད་པའི་ནང་ཡང་མ་ན་མ་ཧཱ་སིདྡྷ་གྲུབ་ཐོབ་མ་དྲག་པོ་ཁ་ཅིག་ཡ་ཁྱེད་ནང་དེ་ནས་དགེ་སློང་མ་དཔལ་མོའི་འོ་དེ་ང་དང་དག་ས་ནགས་ཚལ་ར་བ་ཅན་གྱི་དགོན་པའི་ནང་ཡོད་མཁན་གྲྭ་པའི་ཁྲོད་ན་ཁྱེད་ནང་མ་བརྒྱུད་པ་མ་ང་ཅན་མང་པོ་སྐྱོད་མཁན་ཡིན་ཏེ་འདུག། དེ་ན་བོད་ལ་ཁྱེད་ན་དེ་ཀ་ན་ཁྱེད་ན་ག་ཟུག་བ་སླེབས་པིན། བོད་ལ་ཁྱེད་ན་དང་པོ་དེ་ནས་ལོ་ཙཱ་བ་རིན་ཆེན་བཟང་པོའི་ཕྱག་ག་ཁྱེད་ན་འོ་དེ་ཆོ་ག་ནང་ཉམས་ལེན་ཚང་མ་སླེབས་མཁན་ནི་སྤེ་ར་འདུག། དེ་ཀ་ན་ཁྱེད་ན་ལོ་ཙཱ་བ་རིན་ཆེན་བཟང་པོ་རྗེ་དཔལ་ལྡན་ཨ་ཏི་ཤ་ས་སོ། རྗེ་དཔལ་ལྡན་ཨ་ཏི་ཤ་རྒྱ་གར་ན་བོད་ལ་སྐྱོད་ནོག་པ་རང་བཞིན་ནི། ཁྱོད་པ་རྗེ་དཔལ་ལྡན་ཨ་ཏི་ཤའི་ཕྱག་ག་སང་ལ་ཡོང་དགོས་ཤ་ནོག་པ། རྒྱ་གར་ནང་ད་དེ་ཚང་མ་ཐུག་དེ་ནོག་པ། འོ་དེ་ཡ་ན་ན་དེ་ཚང་མ་མང་ཁྱ། དོ་མེད་ན་བདེན་པའི་དེ་ནས་འོ་དེ་ན་གསུངས་སེ་འདུག། དེ་ཨ་ཟུག་ཅིག་ན་ལོ་ཙཱ་བ་རིན་ཆེན་བཟང་པོའི་ཀ་ན་ཁྱེད་ན་རྗེ་དཔལ་ལྡན་ཨ་ཏི་ཤ། དེ་ཚོགས་ལ་ཁྱེད་ན་དེ་ནས་བོད་ལ་དག་ས་ང་དང་ཀ་རུང་ས་དགེ་སློང་མ་དཔལ་མོའི་དེ་ནས་བསྙེན་གནས་དང་སྨྱུང་གནས་སི་ཆོ་ག་ཡོད་རེད་ནོག། སྐྱོད་པ་སང་ན་དགེ་སློང་མ་དཔལ་མོའི་རྣམ་ཐར་པོ་འོ་དེ་ཙོགས་ཤིག་འདུག། ང་ཅི་ཀ་ན་འདི་ཨི་རྣམ་ཐར་པོ་མང་ཆེ་ཁྱེད་ན་ཨ་ཟུག་ཡིན་ན་ཅིག་ད་ཁྱེད་ན་དེ་ནས་མཁན་པོ་མ་ན་མཁན་པོ་ནང་དེ་ནས་དགེ་བཤེས་ན་ཟུག་མ་མང་པོ་གིས་དེ་ནས་དག་ས་ང་དེ་ཏི་པ་ཏི་པོ་དེ་རླུང་འཕྲིན་ཁང་དྷ་རམ་ས་ལ་ན་རླུང་འཕྲིན་ཁང་ནི་ན་དེ་ནས་དགེ་སློང་མ་དཔལ་མོའི་རྣམ་ཐར་ཤ་ད་མཛད་མཁན་རེ་རག། དེའོ་ཉར་སྤིན་ཅིག། དེ་ནས་ང་ཏང་དག་ས་ཅི་ནོ་ཝེ་ལི་ཞུ་ས་ཁེ་ན་ USA ཨ་མེ་རི་ཀ། དེ་ནས་ཁེ་ན་ཡང་འབྲི་གུང་བཀའ་བརྒྱུད་དི་བླ་མ་མ་ཁྱད་དུ་འཕགས་པའི་གྲགས་པའི་ཡུལ་སང་བ་ཏང་མགར་ཆེན་རིན་པོ་ཆེ། དེ་མགར་ཆེན་རིན་པོ་ཆེ་ཁེ་ན་དགེ་སློང་མ་དཔལ་མོའི་དབང་ནང་ཆོ་ག་ཁེ་ན་སི་ཆོ་ག་ནང་དེ་ཚང་མའི་དབང་ལུང་རེ་འདི་ཟུག་ཁྲིད་འདི་ཟུག་ས་ལ་མཛད་འདུག། དེ་ཙ་ན་དགེ་སློང་མ་དཔལ་མོའི་རྣམ་ཐར་ཁོང་གིས་གསུང་བ་མཛད་མཁན་ཅིག་ཨིང་ལིཤ་ན་ཊྲན་ལེ་ཤན་ཅོ་སེ་འདུག། དེ་ནང་གཉིས། གསུམ་པ་ཁེ་ན་མང་ཆེ་ང་ཏང་བོད་ལ་བརྒྱ་ཕྲག་སྤྱི་ལོ་1476། 76 ཡིན་ན་བྲིས་ཡ་མཛད་མཁན་ནི་རྣམ་ཐར་ཅིག་འདུག། རྣམ་ཐར་བསྡུས་པ་ཡིན་ཟེར་འདུག་པ་ཡིན་དོ། བསྡུས་པའང་མ་ན་རྒྱས་པ་འདུག་ཡིན་ན་ལེ། ད་ཡི་ག་ང་ཨ་ཟུག་ཞིག་ཅོ་སེ་འདུག་ང་ཡང་ཐོབ་མེད་ན་མི་ཐོབ། འདི་ཚང་མ་ཁོ་ཆོས་འདུག་སེ་ངེད་ཅག་ལ་མང་པོ་ཨ་ཟུག་ཞིག་ཅོ་ར། དེ་འབྲི་མཁན་པོ་རྣམ་ཐར་འབྲི་མཁན་པོ། རྣམ་ཐར་འབྲི་ཡ་མཛད་མཁན་པོ། བླ་མ་ནོར་བུ་བཀྲ་ཤིས་ཞུ་མཁན་གྱིས་འབྲི་ཡ་མཛད་འདུག་ཡ་ལེ། དེ་རྣམ་ཐར་པོ་སྤྱི་ལོ་1476 ཡིན་ན་འབྲི་ཡ་མཛད་སོང་། འོ་དེ་འོ་འདུག་ཡིན་ན་ནི་ང་ཏང་དག་ས་ཨིན་ཊར་ནེཊ་ནི་ཀ་ལྟ་ན་ཁོ་རང་མ་ན་པོ་ཤོ་ཡི་ཀ་ལག་བྲིས་ལ་བྲིས་མཁན་ཡི་གེ་ནག་པོ་ནང་འབྲི་ཡ་མཛད་མཁན་ནི་རྣམ་ཐར་འདུག། ཤོག་ལོག་ཅིག་ཡོད་ད་ 40 50 ལེ་ང་པུ་ར་སིལ། 50 60 ཡོད་ཐིག་འདུག་ཤོག་ལོག། དེ་རྣམ་ཐར་པོ་ན་ཁེ་ན་མ་ལ་དག་སེ་འདུག་དག་སེ་ནི་ང་ཞུ་མཁན་པོ་ཚིར་ཀ་ཚིར་རི་ཀ་འདུག། སོང་པ་ང་ཁེ་ན་འདི་ཚོར་མཁན་ཚང་མ་དེ་ན་མཉམ་པོ་དེ་ན་བཟོད་པ་རིན་པོ་ཆེ་སང་ཁེ་ན་ཡང་དེ་འོང་ཞེས་གསུང་བ་མཛད་འདུག། ཡང་དགེ་སློང་མ་དཔལ་མོའི་རྣམ་ཐར་ཅིག་མདོར་བསྡུས་ཤིག་གསུང་བ་མཛད་འདུག་ཁོང་གི་སློབ་མ་ངུ་ལ། དེ་བ་ཁེ་ན་ང་འདི་ན་ཐུན་ཡང་ང་ཏང་ནེ་པཱལ་པ་དེ་ནས་ཡང་རིན་པོ་ཆེ་རེ་ནང་ཡང་མཁན་པོ་རེ་སང་ཁེ་ན་ནེ་པཱལ་པ་མ་མང་པོ་ཡང་ཨི་དགེ་སློང་མ་དཔལ་མོའི་རྣམ་ཐར་རེ་སྐོར་ལ་ཁེ་ན་ཆོས་ས་ལ་མཛད་འདུག། དེ་ནེ་པཱལ་རེ་སྐད་པོ་ང་རྒྱག་པེག་ཅོས་སེ་ཧ་མ་གོ། དེ་བ་ང་ཉན་སྤིན་མ་དེ་ཚང་མ་བཟུམ་སེ་ད་བཟུམ་ཁྱོང་སེ་ནང་ཁེ་ན་ང་གེ་ཅག་ཞུས་སེ་དེ་མེད་ན་སོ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 འང་སྣ་ཚོགས་མ་ན་ཁ་ཅིག་ན་རྒྱལ་པོ་ཨིནྡྲ་བོ་དྷི་བུ་མོ་ནོག་ཟེར་འདུག། ཉེ་རང་འདི་ལགཤྨི་ཞུ་མཁན་པོ་གོ་མ། རྒྱལ་པོ་ཨིནྡྲ་བོ་དྷི་ཁེ་ན་བུ་མོ། རྒྱལ་པོ་ཨིནྡྲ་བོ་དྷི་བུ་མོ་ཨིན་ཐིག་མི་འདུག། རྒྱལ་པོ་ཨིནྡྲ་བོ་དྷི་ཁེ་ན་ཨི་ཨ་ཟུག་པོ་ཁེ་ན་མིང་པོ་ཨིན་ཐིག་འདུག་ཁེ་ན་ལེ། འདི་རྒྱལ་སྲས་ཨིནྡྲ་བོ་དྷི་ཞུ་མཁན་པོ་དྷརྨ་པཱ་ལ་འདུག། བདེན་པའི་ཨ་སི་རི་ཡ་བའི་ཚ་ན་འོ་དོ་ཙོགས་ལ་ཁེ་ན་འདྲ་མི་འདྲ་འདུག། ད་དེ་ནི་དེ་ཨ་ཚོགས་སི་ན་སོང་ཀྱག། དེ་ཚོགས་སི་ན་སོང་ཀྱག། དེ་ཚོགས་སི་ན་འདུག་ཀྱག་ཟེར་མཁན་པོ་ཚོགས་སི་མིང་ཚང་མ་སྣ་ཚོགས་འདུག། ཚང་མ་དེ་ཚང་མ་ཅང་ང་ཏི་ཕི་ཡ་ཁག་ཅན་མིན་ནོག། དོན་དག་པོ་ག་རུ་ཟེར་ན་ཁོང་གི་མཛད་རྣམ་ནང་མཛད་པ་འཕྲིན་ལས་ནང་དེ་བོ་ཁེ་ན་ང་ཏི་ཕི་ཡ་པ་ཁག་ཅན་ཡིན་ནོག་བསམ་སེ་ང་སྡུམ་སེ་སྡུམ་སེ་ཁྱོང་སེ་ནང་དུ་ཙོགས་སེ་མདོར་བསྡུས་སི་ངེད་ཅག་ཚང་མ་འདི་རྣམ་ཐར་གྱི་ཙོགས་སེ་ཁུར་རེ་བྱ་ལེན། དེ་ནས་ངེད་ཅག་ཚང་མ་ཇུ་ལེ། ཐུགས་དགོངས་པ་མ་སོང་། འདི་ན་ཆད་པ་ལྷག་པ་མེད་པ་འཁྲུལ་པ་སོང་སོང་ན་བཤགས་པ་རྣམས། མཁས་པ་མ་མང་པོ་ང་ཏང་རིན་པོ་ཆེ་ཁྱད་དུ་འཕགས་པ་བླ་མ་སྐྱེས་བུ་དམ་པ་མ་མང་པོ་བཞུགས་སེ་ནོག། མདོ་ན་ནི་གཟིགས་ན་མཁན་པོ་དགེ་བཤེས་དེ་ཚང་མ་གཟིགས་ན། འདི་ན་ནོར་འཁྲུལ་ནང་ཆད་ལྷག་ནང་སྒྲ་མ་དག་པ་མ་མང་པོ་ཆེ་འགྲོ། ཐུགས་དགོངས་པ་མ་སོང་། ང་རང་ཙོགས་སེ་ང་རང་སང་ཐུགས་རེ་མི་ཡོང་ན་ཕན་ཐོགས་སོང་བསམ་སེ་ཡ་ཟུག་པོ་ད་ལེ་ཅོ་སེ་ངེད་ཅག་ཚང་མས་ཕུལ་ལེ། ཇུ་ལེ། ཕྱག་འཚལ་ཚང་མ་ལ།